ໃດພໍເຮັດໄດ້ ໃນການທີ່ລະລຶກນຶກເຖິງພະພຸດທະເຈົ້າ ທຳ ສົງ ກໍເຮັດໄປ. ມີດອກໄມ້ກໍເອົາດອກໄມ້ມາເປັນຊື່ໃນການລະລຶກນຶກເຖິງ. ທີ່ຈິງມັນຢູ່ທີ່ໃຈເຮົາພີ້ ຊື່ທີ່ຈິດທີ່ໃຈເຮົາພີ້. ມີດອກໄມ້ ມີຂອງຫອມ ມີທູບ ມີທຽນ ອີ່ຫຍັງກໍຖວາຍໄປ ເຮັດໄປເປັນຊື່ນະ. ບໍ່ແມ່ນວ່າຊິເວົ້າແຕ່ເລື່ອງນິບພານຢ່າງດຽວດອກ, ມັນກໍເລີ່ມຕົ້ນຈາກສິ່ງເຫຼົ່ານີ້ແຫຼະກ່ອນ, ຂອງພາຍນອກກ່ອນ. ການໃຫ້ທານໂດຍດອກໄມ້ ຂອງຫອມ ນ້ຳຫອມ ອັນນີ້ກໍມີ ທູບ ເຄື່ອງທຳຂວັນ ທູບຕະກີ້ ບໍ່ທັນໄດ້ເປັນຂອງອັນ ຮຽກວ່າບໍ່ທັນໄດ້ເປັນຂອງມາບູຊາທີ່ເອົາມາຈຸດໜ້າພະພຸດທະຮູບ ຄືເຮົາເຮັດຊຸມື້ນີ້ເດ້. ທຽນກໍບໍ່ທັນໄດ້ແມ່ນນະ ຕະກີ້ກໍວ່າເປັນທຽນ ຈັ່ງຊີ້ກໍເປັນປະທີບ ຫຼືກໍຈຸດໄຕ້ ຈຸດປະທີບໂຄມໄຟ ໄປຕາມທາງທີ່ເພິ່ນຍ່າງ ຫຼືວ່າທາງເດີນຈົງກົມໄປຈັ່ງຊີ້ແຫຼະ. ທູບນີ້ກະເອົາໄປ ເຂົາເຈົ້າເອົາຂີ້ງົວຂີ້ຄວາຍດອກຕະກີ້ ປະສົມກັນກັບນ້ຳມັນ ນ້ຳມັນກົກໄມ້ແໝ ເຮັດເປັນຄວັນກັນຍຸງເດ້ຕະກີ້. ຕະກີ້ກໍມີຄືກັນເດ້ ຍຸງຫຼາຍກວ່ານີ້ອີກ ມີຫຼາຍ ນັ້ນແຫຼະ. ຕໍ່ມາເລີຍເກີດກາຍເປັນມາຖວາຍແດ່ໝູ່ພະສົງອົງເຈົ້າ ເພິ່ນເອົາໄວ້ຈຸດເອງນັ້ນນີ້ເອງ ເລີຍເກີດມາເປັນວ່າເຮົາມາຈຸດຕໍ່ໜ້າພະປະທານມັນ ເທິງທູບເທິງທຽນແຫຼະ ເທິງດອກໄມ້ ເລີຍເກີດກາຍເປັນຂັນຫ້າ. ຂັນພວກນັ້ນຍັງເປັນຂັນປອມຢູ່ເດ້ ເຂົ້າໃຈບໍ່ລະ? ຂັນຫ້າມີຫຍັງແດ່? ດອກໄມ້ຫ້າຄູ່ ທູບຫ້າຄູ່ ທຽນຫ້າຄູ່ ມັນເປັນຂັນປອມຢູ່ເດ້. ແຕ່ກີ້ມັນເປັນສັນຍະລັກເຄື່ອງສື່ສານເຖິງພະພຸດ ພະທຳ ພະສົງຊື່ດອກ. ແຕ່ໃນເມື່ອມັນມາແລ້ວກະບໍ່ເປັນຫຍັງ ກະເຮັດໄປນັ້ນແຫຼະ. ຢ່າງໜ້ອຍໆກໍເປັນເຄື່ອງລະລຶກ ເປັນຕົວແທນສື່ລະລຶກນຶກເຖິງ. ບາງຄົນບໍ່ມີຫຍັງມາກໍດອກໄມ້ອັນໜຶ່ງກໍດີໃຈ. ຄືຈັ່ງອີອັນນ້ອຍໆທີ່ມັນລ້ຽງງົວນັ້ນແຫຼະ ໄດ້ດອກໄມ້ ດອກຫູຊ້າງ ດອກເຫຼືອງໆໃຫຍ່ໆ ດອກ ມັນກໍດີໃຈພຸ້ນ. ນີ້ເປັນປາຍສະໄໝຂອງພະພຸດທະເຈົ້າກັດສະປະນຳຕົວະ. ພໍແຕ່ໄດ້ດອກໄມ້ດອກຫູຊ້າງ ດີໃຈ ເບິ່ງໆໆ ຟ້າວໄລ່ງົວໄປ ບໍ່ໄດ້ເບິ່ງທາງ ງູກັດຕາຍຊ້ຳ. ແຕ່ວ່າໃຈມັນຊື່ໄປພຸ້ນແລ້ວເດ້. ນີ້ຈິດສຸດທ້າຍກ່ອນທີ່ຊິຕາຍ ມັນຄິດໄປແລ້ວ ມັນຄິດວ່ານີ້ ແລ້ວມັນຢ້ານຄ່ຳ ມັນຕ້ອງເດີນທາງໄປ ໄປຫາເຈດີ ຊິເອົາດອກໄມ້ນີ້ໄປບູຊາເຈດີ ມັນຕາຍກ່ອນພ້ອມ. ແຕ່ໃນຂະນະທີ່ຕາຍ ມັນກໍຍັງຄິດເຖິງຢູ່ ຄິດເຖິງພະເຈດີ ພະທາດເຈດີຂອງພຸດທະເຈົ້າອົງນັ້ນ. ພໍດີຕາຍ ວາບດຽວ ດາວະດຶງພຸ້ນເດີ ທຳມະດາບໍ? ນັ້ນແຫຼະ ຕາຍໄປດາວະດຶງພຸ້ນ. ຈັ່ງວ່າທຸກຢ່າງນັ້ນ ບໍ່ແມ່ນວ່າຊິບໍ່ມີຄວາມໝາຍ ມີຄວາມໝາຍຢູ່ ເປັນສື່ແທນ. ດອກໄມ້ເໝືອນກັນ ທູບເໝືອນກັນ ທຽນເໝືອນກັນ ຕະຫຼອດທັງຂອງຫອມ ແມ່ນຫຍັງຂອງຫອມ? ນ້ຳຫອມ ເຂົາເຈົ້າເອົາໄປຫົດພະ ແຕ່ກີ້ນ້ຳຫອມມາສີດໆ ມັນບໍ່ທັນມີ ກໍຈະເອົາແປ້ງສິດໃສ່ເອົາເດ້. ຊຸມື້ນີ້ເອົາໄປສິດໃສ່ຕາມພະທາດເຈດີ ຕາມພະພຸດທະຮູບ ບໍ່ວ່າແຕ່ພຸດທະຮູບລະ ພະສັງຄະຮູບຄືກັນ ກໍເອົາດອກໄມ້ຂອງຫອມເດ້ມາອັນກັນ. ນີ້ກະຄືເຮົາເກັບຫອມລອມລິບໄປເລື້ອຍ ກວ່າຊິເຖິງວັນນີ້ໄດ້. ແຕ່ກີ້ເຮົາກະມີການ ຖ້າຊິເວົ້າເລື່ອງສະໄໝແຕ່ກີ້ ກໍບໍ່ໄດ້ຂໍໃຫ້ລ່ຳໃຫ້ລວຍອີ່ຫຍັງດອກ ສ່ວນມາກຈະຂໍດວງຕາເຫັນທຳ ໃສ່ບາດເຂົ້າທັບພີດຽວກໍຊ່າງ ພະຄຸນເຈົ້າໄດ້ຮູ້ທຳເຫັນທຳປະການໃດ ຂໍຂ້າພະເຈົ້າຈົ່ງເປັນຜູ້ມີສ່ວນແຫ່ງທຳນັ້ນເຖີດ. ບາງຄົນກໍວ່າ ຂໍເປັນປັດໄຈໃຫ້ເຖິງຊຶ່ງພະນິບພານເຖີດ ຈັ່ງຊີ້ ນັ້ນແຫຼະ ເພາະວ່າມັນມີພວກແປກປອມບວດເຂົ້າມາໃນພຸດທະສາສະໜາ ພຸດທະສາສະໜາລຸງເຮືອງ ພວກອື່ນໆທີ່ເປັນໝໍຜີ ໝໍສູດ ພວກອົງການມົນ ຮຽກວ່າມົນແຊ່ງນ້ຳຫຍັງນີ້ລະ ບວດເຂົ້າມາແລ້ວກໍເລີຍເອົາເຊື້ອນີ້ມາປົນເຂົ້າ ເພື່ອໃຫ້ເກີດລາບສັກກາລະ ມັນເລີຍເຄືອບແຝງມາເລື້ອຍຈົນເທົ່າປັດຈຸບັນນີ້ ໄດ້ມີການດູດວງ ໄດ້ມີການຂາຍຢາຈັ່ງຊີ້ກໍມີ ໂປ ປຸງຢາແຕ່ງຢາ ເພື່ອຊິລຽກສັດທາ ຫຼື ຫາເງິນນັ້ນແຫຼະ ຈັ່ງຊັ້ນ. ແລ້ວກໍພວກຖືເທບຖືພົມມາ ມີມາແຕ່ກ່ອນ ກໍເລີຍປັ້ນຮູບນັ້ນປັ້ນຮູບນີ້ ແຕ່ວ່າອາໄສຄາບຜ້າເຫຼືອງເຮັດ ມັນເລີຍມີແນວຈັ່ງຊີ້ມາແຝງ ເຮົາເລີຍບໍ່ໄດ້ທຳຕົງ. ໃນເມື່ອມັນມາແລ້ວ ກໍນັ້ນແຫຼະ ຈັ່ງວ່າໃຫ້ພວກເຮົາເລືອກເອົາ ຈັ່ງມີການພວກຖືເທບຖືພົມຕະກີ້ ເລີຍການສ້າງພະພົມ ສ້າງຮູບຊ້າງ ສ້າງຮູບມ້າ ສ້າງຮູບກຸມານທອງ ສາລິກາລິ້ນທອງ ນາງກວັກນາງເກວັກກໍວ່າໄປ ມັນມີຮອດປະຫວັດພຸ້ນເດ້ ນາງກວັກ ທຳມະດາບໍ? ມັນບໍ່ໄດ້ນຳກວັກ ມັນໄດ້ນຳທຳບຸນພຸ້ນ. ນາງກວັກມັນຊື່ວ່າຈັ່ງໃດດອກ ມີຊື່ຢູ່ ປະຫວັດມັນ ແຕ່ບໍ່ຕ້ອງເວົ້າດອກ. ເຂົາຄ້າຂາຍດີ ເພາະວ່າເຂົາງາມ ງາມ ເວົ້າດີ. ເຖິງຂອງນັ້ນຊິບໍ່ດີປານໃດ ແຕ່ວ່າຄຳເວົ້າຊັກຈູງຕ່າງຫາກ. ຜູ້ໃດໄດ້ນາງອັນນີ້ໄປຂາຍຂອງໃຫ້ນີ້ ເລີຍວ່າມັນຂາຍດີ ເພາະວ່າລາວເວົ້າມ່ວນ ເຊີນຊວນ ຊັກຊວນຕ່າງຫາກ ຈັ່ງຊັ້ນແຫຼະ ເລີຍເປັນປະເພນີເຮັດນາງກວັກນາງເກວັກມາ. ມັນກໍມີຢູ່ ມີປະຫວັດຢູ່ ເວລາມີປະຫວັດມາແຕ່ພຸດທະເຈົ້າເຮົາພຸ້ນແຫຼະ. ເອີ້ນວ່າແຕ່ສ່ຳນີ້ມັນກໍເຄືອບແຝງເຂົ້າມາດ້ວຍພວກອົງການແຊ່ງນ້ຳ ພວກປຸງຢາຂາຍຢາ ພວກສະເດາະເຄາະເສຍເຂັນ ພວກດູດວງ ດູເລີກດູງາມ ຈັ່ງຊັ້ນແຫຼະ ມັນປົນເຂົ້າມາ. ນັ້ນເຮົາ ສະນັ້ນເຮົາເລືອກເອົາ ເລືອກເຟັ້ນເອົາ. ຈັ່ງວ່າສະສົມໄປເລື້ອຍໆ ອີ່ຫຍັງກໍດີ. ແຕ່ວ່າເຮົາມາເນັ້ນເລື່ອງ ຖ້າເປັນທານ ກໍຢ່າທານເພື່ອສັ່ງສົມ ຢ່າທານຢ່າງເປດ ທານຢ່າງຄົນທຸກຄົນຍາກ ທານຢ່າງຄົນຫິວ ທານດ້ວຍຄວາມໂລບ ທານດ້ວຍຄວາມຢາກ. ທານ 5 ບາດເນາະ ຢາກໄດ້ລ້ານ ຈັ່ງຊີ້ ນັ້ນແຫຼະ ທານຢ່າງເປດ. ທານແລ້ວຂໍນັ້ນຂໍນີ້ ເປັນນັ້ນເປັນນີ້ ເອົານັ້ນເອົານີ້ເດ້. ສ່ວນມາກມັນຊິໄປຈັ່ງຊີ້ 100 ເປີເຊັນ ລ້ານໆເປີເຊັນຢູ່ແລ້ວ. ຈະພົ້ນທຸກພົ້ນຍາກ ເພາະຄຳວ່າພົ້ນທຸກຍາກຂອງຄົນຄືລວຍ ຢາກລວຍ ຢາກມີຍົດຖາບັນດາສັກ ຢາກມີອາຊີບທີ່ໝັ້ນຄົງ ການເງິນການງານທີ່ໝັ້ນຄົງ ມັນເລີຍຟັງທຳບໍ່ອອກ ຟັງບໍ່ເຂົ້າໃຈ. ແລ້ວກໍພວກເຄືອບແຝງແນວມື້ນີ້ມັນຫຼາຍ ໃນໝູ່ບວດເຂົ້າມາ ພິກສຸບວດເຂົ້າມາແລ້ວ ກໍມາໃຫ້ເຮົາເຮັດພິທີນີ້ແຫຼະ ຢາກໄດ້ຫຍັງຂໍເອົາເດີ ອະທິຖານເອົາເດີ ອັນນັ້ນຈັ່ງຊັ້ນ ອັນນີ້ຈັ່ງຊີ້ ສວດເທົ່ານັ້ນຈົບ ສວດເທົ່ານີ້ຈົບເດີ ຊິໄດ້ແບບນັ້ນ ຊິໄດ້ແບບນີ້. ມື້ນີ້ສວດຫ້າຈົບ ມື້ນີ້ສວດເຈັດຈົບ ກໍວ່າໄປ ນັ້ນແຫຼະ ມັນເລີຍບໍ່ໄດ້ທຳຕົງ. ມັນຫຼາຍກວ່າຜູ້ເພິ່ນນຳຄວາມຈິງອອກມາສະແດງ ນຳທຳຄວາມຈິງອອກມາສະແດງ. ບັດນີ້ໄດ້ເຮັດກັນເປັນປະເພນີມາແລ້ວ ສືບຕໍ່ກັນມາແລ້ວ ເລີຍເປັນຂອງທີ່ຕ້ອງອະທິບາຍ ກວ່າຊິເຂົ້າໃຈໄດ້ ງັດກັນຢູ່ພໍແຮງນັ້ນນະ. ເປັນຕາຫຼຽວໂຕນຢູ່ດອກ ຜູ້ເພິ່ນອະທິບາຍທຳຄວາມຈິງນະ. ຈັກມັນບໍ່ແມ່ນພໍ່ ບໍ່ແມ່ນແມ່ ຈັກແມ່ນຈັ່ງຊິສະອອນແມ່ຫຍັງເນາະ ຍັງໄປອະທິບາຍ ຢ້ານເຂົາບໍ່ໄດ້ນິບພານແໝເນາະ. ແລະ ຫຼາຍຢ່າງ ເຖິງວ່າພວກເຮົາສະສົມໄປເລື້ອຍໆ ຄືພາເຮັດຢູ່ດຽວນີ້ ອານິສົງທີ່ພວກເຮົາບໍ່ຄ່ອຍໄດ້ຍິນໄດ້ຟັງປານໃດ ອານິສົງອັນໜຶ່ງທີ່ຫາປະມານໄວ້ ຄືການປູກຕົ້ນໄມ້. ຕົ້ນໄມ້ນີ້ເປັນຫົວໃຈຂອງໂລກເລີຍເດີ ເປັນແຫຼ່ງອາຫານ ເປັນແຫຼ່ງນ້ຳ ໂອ້ ສາລະພັດເຕັມຢູ່ໃນນີ້ແຫຼະ ໃນຕົ້ນໄມ້. ລອງໂລກນີ້ບໍ່ມີຕົ້ນໄມ້ເບິ່ງດູເອົາແໝ. ໄປເບິ່ງເຂດທີ່ມັນບໍ່ມີກໍໄດ້ ກໍພວກປະເທດທີ່ມີທະເລຊາຍຫຼາຍໆ ມີຄົນຢູ່ຢູ່ບໍ່ລະ? ຈັ່ງຊັ້ນແຫຼ້ວ ນີ້ແຫຼະ ຕົ້ນໄມ້ເປັນອານິສົງຫາປະມານບໍ່ໄດ້. ປູກຕົ້ນໄມ້ ເສີມ ຂຸດນ້ຳບໍ່ ກໍ່ສາລາ ກໍວ່າໄປ ພາເຮັດນີ້ ແຕ່ວ່າບໍ່ໃຫ້ແວະຂ້າງທາງເດ້. ເຮົານີ້ຕັ້ງຈິດຕົງຢ່າງດຽວ ບໍ່ວ່າຊິທານ ກໍທານໂດຍບໍ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນຂອງທານ ບໍ່ໄດ້ສັ່ງສົມຄວາມຢາກໄດ້ ຢາກດີ ຢາກມີ ຢາກເປັນໃດໆທັງສິ້ນ. ຢ່າໄປທານຢ່າງເປດ ຢ່າໄປທານຢ່າງຜີ ທານດ້ວຍຄວາມໂລບ ນັ້ນລະເອີ້ນວ່າທານຢ່າງເປດ. ທານເພາະວ່າຢາກໄດ້ນັ້ນຢາກເປັນນີ້ ທານໄປ ຂໍໄປ ຈັ່ງຊັ້ນ. ທານດ້ວຍຄວາມໂກດກໍມີ ທານດ້ວຍຄວາມຫຼົງກໍມີ ຫຼົງຄຸມໝູ່ໄວ້ເບິດຢູ່ແລ້ວລະ. ບາງທີພະດີກໍມີ ແຕ່ວ່າໃຫ້ທານດ້ວຍຄວາມໂກດນະ ມີແລ້ວ. ມັນມີຫຼາຍໂພດໃນຕຳລານັ້ນນະ ມີຫຼາຍ. ທານດ້ວຍຄວາມໂກດກໍມີ ດ້ວຍຄວາມບໍ່ພໍໃຈ ຄືລຳຄານ ສູນ ບອກໄລ່ໜີແລ້ວສອງເທື່ອສາມເທື່ອກໍບໍ່ໜີ ອຸ້ຍ ຖິ້ມໃຫ້ຈັ່ງຊີ້ກໍມີແຫຼະ. ເກີດມາກໍໜ້າຕາບໍ່ດີ ໜ້າຕາບູດບ້ຽວ ໜ້າຕາຟຶ້ງໆ ຟຶ້ງໆຢູ່ ຂີ້ຮ້າຍ ຈັ່ງຊັ້ນແຫຼະ ມີເບິດນັ້ນ ທານດ້ວຍຄວາມໂກດ ຫຼາຍຢ່າງ. ແຕ່ວ່າເຮົາບໍ່ໄດ້ທານເອົາຫຍັງ ບໍ່ຫວັງຜົນໃນທານ ບໍ່ມີຈິດຜູກພັນໃນທານ ມຸ່ງທາງຕົງຢ່າງດຽວ ຄືທານຕັດຄວາມເຫັນແກ່ຕົວ. ຄົນເຮົາຖ້າບໍ່ມີຄວາມຢາກໄດ້ແລ້ວ ຈິດບໍ່ຜູກພັນກັບໃດທັງສິ້ນ. ຄວາມຄິດຂອງເຮົາແໝ ພາບສັນຍາຕ່າງໆ ບໍ່ໄດ້ໄປວ່າ ທານນີ້ເພື່ອຢາກໃຫ້ລ່ຳລວຍ ເປັນເສດຖີແບບນີ້ແບບນີ້ ມີລົດແບບນີ້ ມີບ້ານແບບນີ້ ມີທອງຄຳແບບນີ້ ນີ້ແໝ ທານຕົງຢ່າງດຽວ ຕັດຄວາມເຫັນແກ່ຕົວ. ເພາະວ່າມັນມີຕົວກູ ມັນຈຶ່ງມີຕົວມຶງ ມັນຈຶ່ງມີກູ ມັນຈຶ່ງມີມຶງ. ເມື່ອມີກູມີມຶງແລ້ວ ມັນກໍມີໝູ່ມີພວກ ໄຫຼໄປເປັນພັກເປັນພວກໄປເດ້ບາດນີ້ ເພື່ອເຂົ້າຂ້າງຄວາມເຫັນແກ່ຕົນຂອງຕົນ ນັ້ນແຫຼະ ວ່າເຮົາບໍ່ເອົາ ຢ່າແວະຂ້າງທາງ. ຄືວ່າເຮົາຊິເດີນທາງມຸ່ງຕົງໄປຍັງກຸງເທບ ຕົງເລີຍ ບໍ່ຈອດ ບໍ່ແວະ ບໍ່ລົງກິນ ບໍ່ລົງຫຼິ້ນ ບໍ່ລົງທ່ຽວຫັ້ນນາ. ການປະຕິບັດກໍເໝືອນກັນ ບາດນີ້ ການປະຕິບັດກໍເໝືອນກັນ. ເວລາເຮົາເຂົ້າສູ່ລົມຫາຍໃຈແລ້ວ ອາການນິມິດຕ່າງໆກໍເກີດຂຶ້ນມັ້ງ ປີຕິຕ່າງໆກໍເກີດຂຶ້ນມັ້ງ ຫຼາຍໆຢ່າງນັ້ນແຫຼະ. ພວກແວະຂ້າງທາງກໍຄືພວກໄປຫຼົງ ໄປເມົາໃນນິມິດ ເຂົ້າໃຈວ່າມັນເປັນຂອງຈິງ ໄປຕາມຫາຕາມນິມິດມັ້ງ ນຳຫານິມິດທີ່ເຫັນມັ້ງ ຫຼາຍຢ່າງນັ້ນແຫຼະ ເອີ້ນວ່າແວະຂ້າງທາງ. ຕົງໄປໂລດ ຄືຢ່າສົນໃຈມັນ. ປຽບທຽບໃຫ້ຟັງມາຕະຫຼອດຢູ່ເດ້ເລື່ອງ ເວລາເຮົາຂີ່ລົດໄປຕາມຖະໜົນຫົນທາງ ຕົ້ນໄມ້ເຫັນບໍ່? ເຫັນ. ສາຍຟືນສາຍໄຟເຫັນບໍ່? ເຫັນ. ຄິດຫຍັງບໍ່? ບໍ່ໄດ້ຄິດຫຍັງເດ້ລະ. ແຕ່ຖ້າຖາມປຶບວ່າເຫັນບໍ່? ເຫັນໂລດ. ນັ້ນ ໃນຂະນະທີ່ເຮົາເດີນທາງໄປນີ້ ເຮົາບໍ່ໄດ້ນຳມັນມາຄິດເດ້ນັ້ນ. ນັ້ນແຫຼະຄືສາຍຕົງໄປເລີຍ ບໍ່ຕ້ອງໄປນຳເອົາລອຍກະແຫຼມາຄິດ. ປະຕິບັດກໍເໝືອນກັນ ຖ້າຢູ່ກັບລົມ ລົມເລີຍ. ລົມຫາຍໃຈນີ້ ຫຼື ອຸນາໂລມນີ້ ຈຸດໃດຈຸດໜຶ່ງໂລດນະ. ບາດນີ້ແມ່ນນິມິດຫຍັງທີ່ເກີດຂຶ້ນກໍຊ່າງ ຢ່ານຳເຂົ້າມາຄິດ. ນີ້ເໝືອນກັນກັບເຮົາເຫັນສາຍໄຟ ແຕ່ວ່າເຮົາບໍ່ນຳເຂົ້າມາຄິດ. ສາຍໄຟ ເສົາໄຟເຮົາເຫັນ ຕົ້ນໄມ້ເຮົາເຫັນ ນັ້ນແຫຼະ ຢ່ານຳເຂົ້າມາຄິດ. ເອີ້ນວ່າຕົງນິ່ງຢ່າງດຽວ ດິ່ງໄປຢ່າງດຽວ. ການບໍ່ນຳເຂົ້າມາຄິດນັ້ນແຫຼະ ຄືການລະ ການວາງ ການປ່ອຍ. ອັນທີ່ເອົາເຂົ້າມາຄິດມັນບໍ່ແມ່ນປ່ອຍ ມັນຍັງມານຶກຫາເຫດຜົນຕ່າງໆຢູ່ນັ້ນນະ. ເມື່ອມີເຫດຜົນ ເມື່ອມີເຫດມັນກໍມີຜົນ ຜົນຄືອາລົມ. ບາດນີ້ຖ້າເວົ້າເລື່ອງສາຍໄຟເນາະ ຕູມຍຸມຕາມຍາມເຕັມຢູ່ເດ້ລະ. ມີເຫດຄືວ່າ ໜ້າຈະເຮັດດີກວ່ານີ້ແນ່ເນາະ. ຜົນຄືຫຍັງ? ບໍ່ພໍໃຈ ຮົກເຮື້ອ ລຳຄານໄປເດ້. ນັ້ນແຫຼະ ນັ້ນແຫຼະຄືຜົນ. ເມື່ອມີເຫດກໍຕ້ອງມີຜົນ. ລະເຫດຄືການບໍ່ນຳສິ່ງທັງຫຼາຍເຂົ້າມາຄິດ. ເຮົານັ່ງພາວະນາຂອງເຮົາຢູ່ ເດີນຈົງກົມຢູ່ນີ້ກໍຕາມ ແບບໃດກໍຕາມ ຢູ່ໃນລົມຫາຍໃຈເປັນຕົ້ນ ຢູ່ລົມຫາຍໃຈເປັນຕົ້ນ. ຜູ້ຢູ່ກັບອຸນາໂລມກໍອຸນາໂລມເປັນຕົ້ນ ເໝືອນກັນ. ແມ່ນແສງວາບຂຶ້ນ ແວບຂຶ້ນທາງນັ້ນທາງນີ້ກໍຊ່າງ ຢ່າໄປນຳມາຄິດ. ນີ້ ຢ່າໄປແວະຂ້າງທາງ ນີ້ຄວາມໝາຍຂອງວ່າຢ່າໄປແວະຂ້າງທາງ. ໃນເວລານັ້ນ ຂະນະນັ້ນ ຊົງອາລົມໄປຢ່າງດຽວ ຢູ່ກັບອາການປີຕິນັ້ນແຫຼະ ຢູ່ນວງໆ. ຄົນທີ່ຢູ່ໜ້າຜາກໄດ້ກໍຢູ່ໄປ ຄົນທີ່ຢູ່ກາງ ຢູ່ຫົວໄດ້ ນູບນາບ ນູບນາບກໍຢູ່ໄປ ຄົນທີ່ຢູ່ທ່າມກາງອົກ ນິ້ມນວງກາງອົກກໍຢູ່ໄປ ຄົນທີ່ຢູ່ກັບຄວາມໂລ່ງຄວາມໂປ່ງກໍຢູ່ໄປ ຂາໄປ ເດີນໄປ. ບາງຄົນເດີນຈົງກົມ ທີ່ເວລາມັນເຂົ້າສູ່ຄວາມສະຫງົບເຕັມທີ່ຂອງມັນ ເພິ່ນເອີ້ນວ່າສຸກເອກະຄະຕາ ເອີ້ນວ່າສະຫງົບເຕັມທີ່ຂອງມັນແລ້ວ. ບາງທີມັນກໍເປັນຄືເຮົາເດີນທາງເຮົານີ້ນູນຂຶ້ນ ນູນຂຶ້ນ ນູນຂຶ້ນ ນູນຂຶ້ນເດ້. ແຕ່ວ່າຄວາມຈິງ ຕົວຮູ້ ຈິດຮູ້ອັນໜຶ່ງ ມັນກໍເປັນປົກກະຕິ ແຕ່ວ່າອັນຫຼອກກໍມີອັນຫຼອກອັນໜຶ່ງຄືກັນ ເຂົ້າໃຈບໍ່ນີ້? ມັນໂນ່ນຂຶ້ນ ໂນ່ນຂຶ້ນ ໄປກໍໄປເຫັນສະຫວັນ ເຫັນວິມານນັ້ນນີ້ໄປເດ້. ແຕ່ອັນຮູ້ໜຶ່ງວ່າໃນປັດຈຸບັນນີ້ ນີ້ຄືເຮົາເດີນໄປເຖິງສຸດທາງແລ້ວ ເຮົາກໍກັບໄປກັບມາຂອງມັນຢູ່ຄືເກົ່າເດ້. ມັນຮູ້ຢູ່ ມັນແຍກຂອງມັນເອງ. ເຮົາບໍ່ໄດ້ເປັນຜູ້ແຍກ ນັ້ນແຫຼະ. ແຕ່ບໍ່ໃຫ້ໄປເພີນຢູ່ກັບໄປເຫັນສະຫວັນຊັ້ນນັ້ນຊັ້ນນີ້ກໍຊ່າງມັນ. ນີ້ ໃຫ້ຢູ່ ເອົາຕົວໃດເປັນຕົວຢືນຢັນບັດນີ້? ເອົາຄວາມສະຫງົບທີ່ມັນມີຢູ່ໃນນີ້ ຮູ້ຕ່າງຫາກ ເຂົ້າໃຈບໍ່ນີ້? ເພິ່ນເລີຍເອີ້ນ ເພິ່ນເລີຍທຽບວ່າຈິດເບົາກາຍເບົາ ມັນເບົາ ແມ່ນຊິເກີດຫຍັງຂຶ້ນກໍຊ່າງ ແຕ່ວ່າຕາຮູ້ໂດຍສັນຍາມັນມີຄືເກົ່າ. ເດີນຈົງກົມໄປ ເດີນຈົງກົມມານີ້ນະ ນູນຂຶ້ນ ນູນຂຶ້ນກໍມີ ບາງທີກໍຍຸບລົງເດ້ ບາງທີກໍຍຸບລົງໄປເລີຍເດ້ ຍຸບ ຄືຈັ່ງມັນແຫວກດິນລົງໄປນີ້ເດ້ ຍຸບລົງ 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 ກໍໄປເຫັນເຂົາທໍລະມານກັນໃນນະລົກຈັ່ງຊີ້ນະ ເຫັນພວກເປດ ເຫັນພວກອະສຸລະກາຍ ຕີກັນ ຫຍຸມດຶງກະຊາກກັນ ກິນເນື້ອກັນ. ບາງທີກໍໄປຢູ່ໃນລະຫວ່າງແຜ່ນທະເລເພີງ ທະເລ ເປັນຄືທະເລ ແຕ່ວ່າເປັນທະເລສີແດງເດືອດ ແລ້ວຄົນເຕັມອັດຢູ່ໃນຫັ້ນ. ຖ້າບ້ານເຮົາວ່າເອີ້ນວ່າ ປານວ່າແມງກີນູນຖືກຂົ້ວເຕັມ. ແລ້ວມີຮອດສຽງວີດວາດພ້ອມເດ້ ມັນບໍ່ໄດ້ໜ້ອຍເດ້ ຟັງບໍ່ໄດ້ສັບດອກ. ຄືຈັ່ງມັນຊາວຂໍຄວາມຊ່ວຍເຫຼືອເຮົາຊີ້ ແຕ່ວ່າເຮົາກໍເດີນໄປ ນັ້ນແຫຼະ ເຮົາຊິເດີນໄປ ຄືເຮົາບໍ່ສົນໃຈ ເຮົາເອົາຕົວໃດມາຢັ້ງໄວ້. ປະເພດນີ້ຊິຢູ່ໃນລັກສະນະຄືເຖິງຄວາມສະຫງົບເຕັມທີ່ ຮຽກວ່າຊານສາມ ສຸກເອກະຄະຕາດຽວ ແຕ່ຮູ້ຕ່າງຫາກ ຮູ້ ມັນຮູ້ໃນຫັ້ນແຫຼະ ມັນມີສະຕິຢູ່ດອກ ແຕ່ວ່າກວ່າຊິເຖິງຕົງນັ້ນແຫຼະ ໂອ້ ມັນໝັ້ນຄົງມາແລ້ວ ສະຕິ ເຂົ້າໃຈບໍ່ລະ? ສະຕິມັນແນບແນ່ ຄືມັນຮູ້ໂຕຢູ່ຄືເກົ່ານັ້ນແຫຼະ ວ່າຕອນນີ້ເຮົາກຳລັງເດີນຢູ່ນີ້. ສ່ວນນັ້ນນິມິດຂ້າງນອກເຮົາບໍ່ໄປສົນເອົາມັນມາ ບາງທີກໍເດີນໄປຕາມພູເຂົາ ເໝືອນກັບວ່າໄປຢູ່ໃນປ່າຫິມະພານອັນໃດອັນໜຶ່ງ ສັດທິບທີ່ມັນເກີດຕ່າງໆ ເປັນຜູ້ສາວບິນມາຈັ່ງຊີ້ກໍມີເດ້. ນັ້ນແຫຼະ ແບບດຽວກັນນັ້ນລະກັບອັນທີ່ເຂົາເຈົ້າວາດໄວ້ ພວກກິນນະຣີ ກິນນະຣີ ກິນນອນ ກິນນອນຄືຜູ້ຊາຍ ກິນນະຣີຄືຜູ້ຍິງ ມີກິເລນພ້ອມ ມີກິເລນ ກໍຊິວ່າສິງໂຕແບບເຮົາເຫັນນີ້ກໍບໍ່ແມ່ນເດ້. ມີກິເລນ ມີນາກ ມີຫຍັງແປກໆ ມີນາກໃຫຍ່ມັງກອນກໍມີ ຈັ່ງຊີ້ ແຕ່ເຮົາກໍບໍ່ໄດ້ສົນໃຈ ເພາະວ່າອັນຮູ້ອັນໜຶ່ງຂອງເຮົາມັນເດີນຢູ່ຕາມທາງເກົ່າ ຈັກບໍ່ລະ ຕາມທາງເກົ່າ ແຕ່ອັນນິມິດແປກປະຫຼາດເກີດຂຶ້ນ ມັນກໍມີຂອງມັນ ແຕ່ເຮົາບໍ່ນຳເຂົ້າມາຄິດ ແຕ່ນຳມາຄິດເມື່ອໄຫຼ່ ຕອນແລກເປັນໃໝ່ກໍເປັນທຳມະດາ ຕົກໃຈເໝືອນກັນ ຕັ້ງແຕ່ເລີ່ມແຜ່ນດິນນູນຂຶ້ນກໍວູບລະ ຕົກໃຈລະ ເຫື່ອຊັດອອກ ຢ້ານກໍມີ ບາງທີມັນຫຼຸບລົງໄປໃນດິນກໍເປັນແລ້ວ. ນີ້ແຫຼະຈຶ່ງວ່າຕ້ອງອາໄສການທຳໃຫ້ມາກ ການທຳໃຫ້ບ່ອຍ ການທຳໃຫ້ຊິນ ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ຊິນແລ້ວມັນກໍຄ່ອຍໆຮູ້ໄປຂອງມັນ ມັນຊິຈັບທາງໄດ້ເອງ. ເຮັດທີ່ມັນເປັນມາແບບນີ້ບໍ່ຕ່ຳກວ່າ 100 ເທື່ອເດ້ ກວ່າເຮົາຊິຈັບທາງໄດ້ນີ້. ອັນດັງ 10 ເທື່ອຢ່າເພິ່ງຖາມເອົາສາກ່ອນ ຈັກບໍ່ລະ? ອັນຄົນເປັນເທື່ອດຽວຊ້ຳ ດີບໍ່ດີບໍ່ເປັນ ຄິດເອົາ ມາຖາມ ຖາມເອົາຄຳຕອບວ່າຊັ້ນເນາະ. ຈັ່ງຊັ້ນແຫຼະ ບໍ່ຕ່ຳກວ່າ 100 ເທື່ອເດ້ ກວ່າເຮົາຊິຈັບທາງໄດ້. ແລະອີ່ຫຍັງທີ່ສູ້ຄວາມພຽນຂອງເຮົາໄດ້ກັນນີ້ ເຂົ້າໃຈບໍ່ລະ? ປັນຍາກັບຄວາມພຽນຢູ່ນຳກັນ ປະສົບການກັບຄວາມຮູ້ຈິງ ຫຼືປັນຍາກໍຢູ່ນຳປະສົບການເຮົານັ້ນແຫຼະ. ຢູ່ນຳກັນນັ້ນແຫຼະ ເຮັດໄປເຮັດມາຈັບທາງໄດ້ເອງ. ຫຼາຍຢ່າງໂພດ ອາການປີຕິຕ່າງໆ ຈັ່ງຊີ້ມັນກໍເກີດຂຶ້ນຫຼາຍອັນເນາະ. ສຳລັບຄົນທີ່ຖາມວ່າ ຫົວຕຶງໆ ໜ້າຊາໆ ປີຕິໄໝ? ປີຕິ. ໜ້າຊາໆ ຄືມີແມງມົດໄຕ່ນີ້ນະ ຄືມີໄຮໄຕ່ນີ້ ບາງທີຫົວນີ້ຊາດ້ານເຂົ້າເລີຍລະ. ເປັນເບິດໂຕກໍເປັນມາແລ້ວ ສະເພາະຫົວກໍເປັນຄືກັນ ເປັນມາເບິດທຸກແບບແລ້ວ ວ່າຊິເວົ້ານີ້ ຊາຂຶ້ນໄປເບິດໂຕເລີຍ ດ້ານຫຍາຕຶກເຂົ້າເລີຍ ຈັ່ງຊີ້ກໍມີ. ນັ້ນແຫຼະ ເປັນປີຕິບໍ່? ເປັນ. ນັ້ນແຫຼະ ຈັ່ງວ່າເຮົາຊິສ້າງກຳມະຖານອັນໜຶ່ງ ຖານທີ່ຕັ້ງແຫ່ງການກະທຳ ເປັນເຄື່ອງຢູ່ ເປັນເຄື່ອງສັງເກດອັນອື່ນໆທີ່ເກີດແປກປອມຂຶ້ນມາ ເລີຍເອົາມາໄວ້ຕົງລະຫວ່າງກາງໜ້າຜາກ ເລີຍເອີ້ນວ່າຈຸດອຸນາໂລມ ອຸນາໂລມ. ນີ້ເປັນເບື້ອງຕົ້ນ. ສ່ວນມາກກໍຢາກຢູ່ເລີຍຢູ່ດອກ ສ່ວນ ສ່ວນມາກ ສ່ວນໜ້ອຍທີ່ເຄື່ອນໄປມັ່ງ ມາພີ້ມັ່ງ ເຂົ້າໃຈບໍ່ລະ? ມັນກໍເລີຍຕ້ອງໄດ້ອະທິບາຍຫຼາຍແບບນະ ອະທິບາຍເພື່ອເກີດຄວາມເຂົ້າໃຈ. ບາງຄົນທີ່ມັນຂຶ້ນມາຫົວແລ້ວ ກໍພະຍາຍາມດຶງຂຶ້ນມານີ້ ໃຊ້ຄວາມຄິດຕັດ ມັນບໍ່ມາດອກ ດີມັນເຊົາເລີຍ ທຳຕົວ ແມ່ນບໍ່ລະ? ຖ້າເບື້ອງຕົ້ນເຮົາເຂົ້າໃຈແລ້ວວ່າຊິນຊຳນານມາຢູ່ໝ່ອງນີ້ໄດ້ແລ້ວ ຕໍ່ມາມັນມາຂຶ້ນຫົວ ກໍຮູ້ວ່າຢູ່ຫົວ ນີ້ຄືຕ້ອງຟັງລົງເລື້ອຍໆເດ້. ບໍ່ແມ່ນເປັນເທື່ອໜຶ່ງມາຖາມເທື່ອໜຶ່ງເດ້. ມັນເສຍເວລາອະທິບາຍ ບາງທີມັນເຂົ້າຂັ້ນຮູ້ຄວາມຄິດໄດ້ແລ້ວຈັ່ງຊີ້ ມັນຍັງຕ້ອງມາອະທິບາຍສ່ຳນີ້ອີກນະ. ແຕ່ກໍເປັນທຳມະດາແຫຼະ ຄົນເປັນໃໝ່ ບາງຄົນບໍ່ທັນເປັນຫຍັງເລີຍ ອັນພວກນີ້ໜ້າກຽດ ພວກອັນອ່ານໜັງສືມາຖາມ ຈັກບໍ່ ບໍ່ມີປະສົບການອີ່ຫຍັງເລີຍເນາະ. ອ່ານມາຖາມ ຄາດຄະເນເອົາ ບາດນີ້ ແລ້ວກໍເອົາໄປເວົ້າອີກແບບໜຶ່ງນະ. ແຕ່ວ່າຜົນຮ້າຍກໍຊິບຫາຍແກ່ຕົນເອງນັ້ນ ເພາະຕົວເອງບໍ່ເຄີຍເປັນ ດົນເດົາໄປ ຜູ້ອື່ນເຮັດຕາມເດ້ບາດນີ້. ເປັນໂທດແກ່ຕົນເອງເດ້ ເຂົາຫຼົງເຊື່ອລະ. ບາດນີ້ເວລາຊິໄປຕອບເຂົາ ເຂົາຖາມນັ້ນຖາມນີ້ ສູນໃສ່ເຂົາຊ້ຳ ແມ່ນບໍ່ລະ? ຄືເຮົາກຳລັງສູນຢູ່ດຽວນີ້ແຫຼະ. ຖາມແລ້ວກໍສູນເດ້ເນາະ. ຊັ້ນແຫຼະ ຄົນທີ່ມັນຕ້ອງຜ່ານສິ່ງເຫຼົ່ານັ້ນມາ ມັນຈຶ່ງຕອບໄດ້ ບໍ່ແມ່ນຄາດຄະເນເດ້. ເບິດໃນໂລກນີ້ໄດ້ເບິດນັ້ນແຫຼະ ເວົ້າເລື່ອງໝູ່ນີ້ ບໍ່ມີຄາກໍແລ້ວກັນ ເພາະມັນເປັນມາເບິດແລ້ວ ມັນຮູ້ມັນເຫັນມາເບິດແລ້ວ ມັນກໍຕອບໄດ້ທັນຕົວ. ແຕ່ຄົນບໍ່ຮູ້ບໍ່ເຫັນບໍ່ເປັນໃນຄວາມຮູ້ສຶກ ເຈົ້າຍັງມາຕອບ. ແລ້ວຈຶ່ງບອກວ່າໃຫ້ທຸກຄົນຝຶກຈົນກວ່າຕົວເອງຊິຊຳນານ ຄາຈົນວ່າຈົນຕອກຈົນມຸມເບິດປັນຍາສາກ່ອນ ເບິດແນວທາງ ເບິດນັ້ນສາກ່ອນ ເຮັດໃຫ້ມັນສຸດສາກ່ອນ. ຂໍໃຫ້ພວກທ່ານທັງຫຼາຍພຽນພະຍາຍາມສາກ່ອນ ບໍ່ແມ່ນພະຍາຍາມແລ້ວ ພະຍາຍາມແບບຄິດເອົາກໍບໍ່ແມ່ນ ພະຍາຍາມເອົາຈົນວ່າມັນເບິດທາງພຸ້ນ ຈົນມຸມຄັກ ຕີບຕັນຄັກພຸ້ນຍັງຖາມ. ພະຍາຍາມແລ້ວນີ້ ພະຍາຍາມເທົ່າໃດນີ້ຕ່າງຫາກ. ນັ້ນແຫຼະ ພວກອ່ານມາຖາມ ມັນບໍ່ມີປະສົບການດອກ ຢ່າໄປອ່ານມາ ອ່ານແລ້ວກໍສອນເຈົ້າຂອງ ເຮັດໄປຕາມອ່ານສາກ່ອນຕົວະ. ບັດຄວາມຈິງອີກຢ່າງໜຶ່ງ ຄວາມອ່ານອີກຢ່າງໜຶ່ງ ເພາະເພິ່ນທຽບໄວ້ເປັນແຄ່ໄນຍະດຽວ ບໍ່ໄດ້ທຽບທັງເບິດ ມັນຫຼາຍ. ນັ້ນແຫຼະ ຈຶ່ງວ່າເຮົາຈຶ່ງທຳກຳມະຖານອັນໜຶ່ງ ເພື່ອເປັນຖານທີ່ຕັ້ງແຫ່ງຈິດ. ຊິເວົ້າວ່າຈິດກໍໄດ້ແປກັນໄປອີກເນາະ. ເຮັດໃຫ້ມັນເກີດຄວາມຮູ້ສຶກຢູ່ໜ້າຜາກໄປ ໃຫ້ມັນຮູ້ສຶກຢູ່ນີ້ ນັ້ນແຫຼະ ແລ້ວກໍຢ່າອອກຈາກນີ້ ຖ້າຜູ້ຢູ່ນີ້ໄດ້ແລ້ວ ເປັນເບື້ອງຕົ້ນ. ບາດນີ້ອາການຂົນລຸກວືດຂຶ້ນມາກໍຊ່າງ ຢ່າໄປນຳຄຳວ່າຂົນລຸກນີ້ເຂົ້າມາພາກັບຄວາມຮູ້ສຶກຢູ່ໃນນີ້ ມັນຮູ້ສຶກໂຕຄືເກົ່ານັ້ນແຫຼະ. ໂຍກຊ້າຍໂຍກຂວາ ໂຍກໜ້າໂຍກຫຼັງ ແມ້ກະທັ່ງໝູນຈັ່ງຊີ້ ກໍບໍ່ຕ້ອງນຳມາພາ ຄືຢ່າເອົາຄວາມຄິດໄປແຊກແຊງໄປຫາເຫດ ຜົນຄືສົງໄສ ນັ້ນຄືຄິດແລ້ວ. ຄຳວ່າວິຈິກິດສາແປວ່າສົງໄສ. ບໍ່ແມ່ນແຕ່ສົງໄສເລື່ອງຂອງກຳ ສົງໄສວ່ານີ້ຄືຫຍັງພ້ອມ ເຂົ້າໃຈບໍ່ລະ? ນີ້ຄືຫຍັງ ເປັນຫຍັງ ຮ້າຍຫຼືດີ ນັ້ນ ເຂົ້າໄປຫາອາລົມແລ້ວນັ້ນ ນັ້ນແຫຼະ ເກີດອາລົມພໍໃຈ ຫຼື ບໍ່ພໍໃຈເກີດຂຶ້ນແລ້ວນັ້ນນະ. ຈັ່ງວ່າ ມື້ວານກໍຕອບ ມື້ນີ້ກໍຕອບ ຖາມໄປເລື້ອຍໆ ຖາມຄືບໍ່ເຄີຍເຮັດຫຍັງເນາະ. ແລ້ວໜ້າຕຶງເຂົ້າ ເປັນຄືແມງໄຕ່ ຄືແມງຊິເຂົ້າຫູ ເຂົ້າຕາ ເຂົ້ານຳຂອບຕາ ຈັ່ງຊີ້ ໄຕ່ໄປນຳຂ້າງຫຼັງກະງ່ອນ ພີ້ກໍໄຕ່ເດ້. ແຕ່ມັນບໍ່ແມ່ນດອກ ບາງຄົນກໍເອົາມືໄປລູບ ເອົາມືໄປລູບນັ້ນແຫຼະ ກໍຄືມັນຄິດອອກແລ້ວ ແຕ່ວ່າຖ້າຮູ້ສຶກໂຕຢູ່ຊື່ໆກໍບໍ່ເປັນຫຍັງ. ຈຶ່ງບອກວ່າເອົາຕົວນີ້ເປັນຖານເດີ ກາງໜ້າຜາກເຮົາ ອຸນາໂລມລະເປັນຖານ. ອຸນາໂລມແປວ່າກາງຄິ້ວກາງໜ້າຜາກ ແປວ່າຈັ່ງຊີ້ ຄວາມຮູ້ສຶກ ນິ່ມໆໜ່ວງໆ ຫຼື ເຢັນໆ ກໍວ່າໄປ ແລ້ວແຕ່ຄວາມຮູ້ສຶກ ຜູ້ໃດຊິໃສ່ຊື່ມັນ. ນັ້ນແຫຼະ ບາດນີ້ຂົນລຸກວືດຂຶ້ນມາກໍບໍ່ຕ້ອງໄປສົນໃຈຕົວຂົນລຸກ ນີ້ເອີ້ນວ່າຢ່າແວະຂ້າງທາງກໍໄດ້. ເອົາຈຸດດຽວເລີຍ ເດີນຈົງກົມຢູ່ກໍຊ່າງ ນັ່ງຢູ່ກໍຕາມ ຢືນຢູ່ກໍຕາມ ຂັບລົດຢູ່ກໍຕາມ ຢູ່ກັບຄວາມຮູ້ສຶກດຽວນີ້ ຮູ້ສຶກຕົງກາງໜ້າຜາກ. ສຳລັບຜູ້ຊິນຊຳນານໄປອີກແບບໜຶ່ງແລ້ວ ກໍໝາຍເຖິງວ່າມັນຂຶ້ນບົນຫົວ ໄປຢູ່ບົນຫົວ ຄວາມຮູ້ສຶກຢູ່ ນຸບນາບ ນຸບນາບຢູ່ ມັນເປັນຄືເອົາມືຊາວນີ້ດອກ ຈັ່ງຊັ້ນ. ຜູ້ມາຈາກກາງໜ້າອົກກໍຢູ່ແບບນີ້ເດີ ຈັບຈຸດດຽວ ນັ້ນແຫຼະ ຈຶ່ງຮຽກວ່າຖານທີ່ຕັ້ງຂອງຈິດກໍວ່າ ຕັ້ງໝັ້ນກໍວ່າ ແປວ່າຈິດຕັ້ງໝັ້ນກໍວ່າ ແລ້ວຜູ້ໃດບໍ່ມີຊານ ເພິ່ນກໍບໍ່ມີສະມາທິຄືກັນ. ຕ້ອງອາໄສການຕັ້ງໝັ້ນຕົງນີ້ສາກ່ອນ ເລີຍເອີ້ນວ່າສະມາທິ ຫຼືວ່າຊານສະມາທິ ເວົ້າຕໍ່ກັນກໍບໍ່ຜິດ ຈັກບໍ່ລະ? ມັນເປັນຊື່ມັນ ເພື່ອຊິໃຫ້ເກີດຄວາມເຂົ້າໃຈຊື່ໆ. ແມ່ນຫັ້ນ ເວົ້າໃຫ້ໄນຍະດຽວ ແຕ່ວ່າຜູ້ໃດເປັນອີກແລ້ວກໍອະທິບາຍບໍ່ແຮງ ກໍຢູ່ໜ້າຜາກນີ້ ຢ່າງທີ່ເຮົານັ່ງ ແສງນັ້ນແສງນີ້ ປຸບໆ ພັບໆ ມັນເຫັນໄປຮອດທາງຫຼັງພຸ້ນເດ້ ເຂົ້າໃຈບໍ່ລະ? ມັນເຫັນໄປຮອດທາງຫຼັງ ເປັນວາບຂຶ້ນ ເປັນສອງແສງສາມແສງກໍຊ່າງ ຢ່ານຳເຂົ້າມາຄິດ ໃຫ້ທຳຄວາມຮູ້ສຶກຢູ່ຕົງນີ້ຕົງດຽວ ມັນເຫັນຢູ່. ຫູ ແມ່ນໄດ້ຍິນສຽງຫຍັງກໍຊ່າງ ບໍ່ຕ້ອງນຳເຂົ້າມາ. ຖ້າເຮົາຄິດເມື່ອໄຫຼ່ ຄວາມກົວເກີດຂຶ້ນ ຫຼືຄວາມກ້າ ກ້ານີ້ກ້າແລ່ນໜີນັ້ນແຫຼະ ກ້າກໍກ້າເພາະກົວນັ້ນແຫຼະ ຄິດວ່າກູຊິສູ້ ຮູ້ຈັກບໍ່ລະ? ຖ້າບໍ່ຄິດມັນບໍ່ມີກ້າແລະກົວ ພໍໃຈໄມ່ພໍໃຈ ເກີດບໍ່ໄດ້ເດ້ ຮູ້ຈັກບໍ່ລະ? ອາລົມເກີດບໍ່ໄດ້ເດ້. ແຫຼະ ບາງທີກໍເປັນຄ້າຍໆກັບຟອງທີ່ເຮົາເປົ່າສະບູ ເປົ່າແຟັບນະ ເປັນກົມໆ ຫຼາຍໆອັນ ຫຼາຍໆ ໃຫຍ່ນ້ອຍແລ້ວແຕ່ ຈັ່ງຊີ້ກໍບໍ່ຕ້ອງນຳເຂົ້າມາຄິດດອກ. ນັ້ນແຫຼະ ສຽງມັນມີທຸກຮູບແບບ ບາງທີກໍສຽງຄ້ອງຈາກໄກໆ ມາມ່ວນໆດອກ ຄ້ອງກໍມີ ສຽງສີຊໍກໍມີ ສຽງການຫຼິ້ນລະນາດ ຕະຫຼອດທັງເປັນເຄື່ອງບັນເລງເຕັມວົງດ້ວຍກໍມີ. ເຮົາກໍໄດ້ຍິນຢູ່ ລັກສະນະນັ້ນ. ບາງຄົນກໍບໍ່ໄດ້ຄິດວ່າເຈົ້າຂອງເປັນສະມາທິເດ້ ບາງຄົນບໍ່ໄດ້ຄິດວ່າເຈົ້າຂອງຕັ້ງ ວ່າແຕ່ຝົນຕົກລິນແດ່ ມີໂລດສຽງອັນນັ້ນ ອີອູ ອີອູ ມາສີຊໍ ຫຼືວ່າຫຼິ້ນລະນາດ ເປັນວົງ ຄ້ອງວົງຫຍັງຫັ້ນແຫຼະ ມ່ວນຢູ່ ເປັນປະຈຳດອກ ແນວມື້ນີ້ກໍດີ ແຕ່ເຮົາກໍບໍ່ໄດ້ສົນໃຈ. ບາງທີເປັນຄົນຍ່າງຜ່ານ ບາງທີຄືຈັ່ງເຮົານັ່ງອັນໃດໜຶ່ງ ເປັນຄືຈັ່ງຂ້າງໆຫາງຕາ ແຕ່ເຮົາຫັນເບິ່ງປຶບ ມັນຫາຍໂລດ ສັກຄູ່ໜຶ່ງກໍກັບມາອີກ ນັ້ນແຫຼະ ຄືສົງໄສ ຄວາມຄິດອອກແລ້ວເດ້ ເລີຍຫຼຽວໄປເບິ່ງ ແມ່ນບໍ່? ນັ້ນແຫຼະ ບາງຄົນມັນເຫັນສ່ຳນັ້ນກໍມີ ກໍເລີຍວ່າປ່ອຍເລີຍ ຢ່ານຳເຂົ້າມາຄິດ ຖ້າຄິດແລ້ວກໍສົງໄສ ແລ້ວກໍຢາກເບິ່ງ ຢາກຮູ້ວ່າເຫດຜົນໃດ ແກ້ ຄືແກ້ຄຳວ່າຢ່າແວະຂ້າງທາງ ນີ້ຄືຄຳວ່າຂ້າງທາງໂດຍພາຍໃນແລ້ວ ຂ້າງທາງໂດຍພາຍນອກກໍກ່ຽວກັບອະທິບາຍວ່າເຮົາໄປກຸງເທບ ເຮົາຈະໄປແວະລົງຫັ້ນລົງນີ້ ກໍໄປໂລດ ຫຼຽວເບິ່ງນັ້ນຫຼຽວເບິ່ງນີ້ ກໍເບິ່ງໄປຊື່ໆນັ້ນແຫຼະ ຈະນຳເຂົ້າມາຄິດ ຕົງໄປກຸງເທບຢ່າງດຽວ ຢ່າແວະໂຄລາດ. ຖ້າພວກມາຈາກອຸບົນ ຕົງມາຜ່ານອຳນາດ ກໍຈະຫຼົງອຳນາດເດ້ ມັນຊິຫຼົງອຳນາດ ມັນໄປແບບໃດບໍ່ເຖິງເດ້ ຖ້າມັນເປັນບ້າອຳນາດ ຫຼົງອຳນາດແລ້ວເນາະ ແມ່ນວ່າຊັ້ນ ຊັ້ນຕົວະ ຕົງໄປໂລດ ເໝືອນກັນ ນີ້ປະຕິບັດ ບັດນີ້ການໃຫ້ທານຄືກັນ ອາຫານ ຢາສະໂລດ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງການທຸກຢ່າງ ທານທີ່ດິນທີ່ດອນ ຫຼືວ່າສ້າງເຈດີໝັ້ງ ວິຫານໝັ້ງ ຫຍັງໝັ້ງ ກໍບໍ່ຕ້ອງໄປຫວັງຜົນຂອງມັນດອກ. ນີ້ຄືບໍ່ໃຫ້ແວະຂ້າງທາງ. ເປັນການປະຕິບັດກໍເໝືອນກັນ ນິມິດຕ່າງໆ ບໍ່ວ່າຈະເປັນນິມິດໃນຮູບ ໃນລົດ ໃນກິ່ນ ໃນສຽງ ຫຍັງກໍແລ້ວແຕ່ ກໍຢ່າແວະຂ້າງທາງ ຄືຢ່ານຳເຂົ້າມາຄິດນັ້ນເອງ. ບາດນີ້ອາການປີຕິ ຊຶ່ງມັນເປັນຂອງພາຍໃນເໝືອນກັນ ປີຕິຫ້ານີ້ ເຮົາກໍຢ່າແວະຂ້າງທາງ ກໍເໝືອນວ່າ ເລີຍວ່າໃຫ້ຕັ້ງຖານທີ່ຕັ້ງແຫ່ງຈິດຕົວນີ້ ຖານທີ່ຕັ້ງຄືຄວາມຮູ້ສຶກ ເອົາຄວາມຮູ້ສຶກດຽວ ໃນໄນຍະດຽວ ໄນຍະສອງຄືວ່າ ຖ້າຜູ້ຢູ່ເທິງຫົວກໍຢູ່ໂລດ ຖ້າຜູ້ຢູ່ນີ້ກໍຢູ່ໂລດ ຢ່າອອກ ເຂົ້າໃຈບໍ່ລະ? ບໍ່ໄດ້ແມ່ນບັງຄັບໃຫ້ມາຂຶ້ນຕາມທີ່ເພິ່ນວ່າ ນັ້ນເປັນເບື້ອງຕົ້ນ ເບື້ອງຕົ້ນ ເບື້ອງຕົ້ນ ພໍຊິເຂົ້າໃຈໄດ້ແລ້ວລະ. ບາດນີ້ຢ່າງອື່ນແຊກ ຂົນລຸກຊູຊ່າຂຶ້ນມາ ເບິດແຂ້ງເບິດຂາ ວືດຂຶ້ນມາ. ເຖິງແມ່ນວ່າມັນຊິຊາດ້ານເລີຍກໍຊ່າງ ຢູ່ນີ້ ຖ້າຄົນຊິນແລ້ວຊິຢູ່ນີ້ ເຂົ້າໃຈບໍ່ນີ້? ບໍ່ຄິດຫຍັງ ນັ້ນດຽວມັນກໍຫາຍໄປເອງດອກ ຮູ້ຈັກບໍ່ລະ? ໂຕໃໝ່ຊິເຂົ້າມາແທນ ຄວາມຮູ້ສຶກໃໝ່ຊິເຂົ້າມາແທນເດ້ບາດນີ້. ເກີດດັບ ຟັງເຂົ້າໃຈບໍ່ນີ້? ຄຳວ່າດຽວມັນກໍຫາຍດອກ ມັນເກີດຂຶ້ນເອງ ມັນກໍເຊົາເອົາເອງ. ທີ່ມັນບໍ່ຫາຍ ເຮົາຕົກໃຈ ຫຼື ເຮົາສົງໄສນັ້ນ ມັນຮອດເລີກ ສະມາທິອອກເລີຍ ຄືບໍ່ຕັ້ງໝັ້ນ ເຂົ້າໃຈບໍ່ລະ? ນັ້ນແຫຼະ ຖ້າຂົນລຸກວືດຂຶ້ນມາ ລຸກນິດໜ້ອຍໝ່ອງໃດ ເຫຼືອເນື້ອ ເນື້ອກະຕຸກ ໜັງກະຕຸກ ເນື້ອກະຕຸກ ແຂ້ງຂາ ໜ້າຫຼັງ ແລ້ວແຕ່ ກໍບໍ່ຕ້ອງນຳເອົາມາຄິດ ນີ້ ໂຍກສັ່ນສ່າຍ ນີ້ຂອງມັນຢູ່ໃນໂຕບາດນີ້ ພວກນີ້ກໍຢູ່ຈຸດດຽວ. ຜູ້ຢູ່ໃນອຸນາໂລມກໍຢູ່ອຸນາໂລມໂລດ ທຳຄວາມຮູ້ສຶກຢູ່ກັບມັນເລີຍ. ຜູ້ຢູ່ລົມກໍຢູ່ລົມໂລດ ຜູ້ຢູ່ອຸນາໂລມກໍອຸນາໂລມໂລດ ຜູ້ຢູ່ຫົວກໍຢູ່ຫົວໂລດ. ໝາຍເຖິງຄວາມຮູ້ສຶກ ຄວາມຄິດຢ່າອອກຈາກໝ່ອງນີ້ນະ ຄວາມຮູ້ສຶກນະ. ແມ່ນຄວາມຮູ້ສຶກອື່ນຊິຜ່ານພາເຂົ້າມາ ໂຍກສັ່ນສ່າຍນີ້ກໍ ມັນຮູ້ຮູ້ສຶກໂຕຢູ່ດອກ ແຕ່ວ່າເຮົາຢູ່ໝ່ອງເດີມ. ຂົນລຸກວືດ ແສງວຸບໆວາບໆ ຫຼືເຫັນຄົນເຫາະເດີນເລີນອາກາດຫຍັງກໍແລ້ວແຕ່ ເຫັນຜີເຫັນເປດ ຫຼືເປັນຄືຕົວເອງລອຍໄປຕາມອາກາດກໍຊ່າງ ກໍບໍ່ຕ້ອງໄປນຳມັນ ຈັກບໍ່ລະ? ແຕ່ວ່າຢູ່ໃນຄວາມຮູ້ສຶກນີ້ ໄອ້ຮູ້ມັນຮູ້ວ່າເຈົ້າຂອງນັ່ງຫາຍໃຈຢູ່ຄືເກົ່າ ມັນຊິໄປໃສ? ອັນຕົວໄປເຫັນຕ່າງໆ ມັນກໍເຫັນໄປ. ນີ້ກໍຄືຢ່ານຳເຂົ້າມາຄິດ. ເຮົາຊິຝຶກໃຫ້ຈິດຕັ້ງໝັ້ນ ບໍ່ຫວັ່ນໄຫວ ໃຫ້ມັນຕັ້ງໝັ້ນ ບໍ່ຫວັ່ນໄຫວກັບສິ່ງທີ່ຢູ່ລອບຂ້າງລອບດ້ານ. ບໍ່ຫວັ່ນໄຫວຄືບໍ່ຄິດນັ້ນເອງ ຮູ້ຈັກບໍ່ນີ້? ຖ້າຄິດແລ້ວມັນຊິກໍ່ເກີດອາລົມ ນັ້ນຄືເຫດແຫ່ງການເກີດທັງໝົດ. ຖ້າຄິດ ຜົນມັນຄືມີຄວາມພໍໃຈ ຫຼື ບໍ່ພໍໃຈນັ້ນເອງ. ສຸກ ຫຼື ທຸກ ພໍໃຈ ຫຼື ບໍ່ພໍໃຈ ອັນນັ້ນແຫຼະຜົນມັນຄືເກີດ. ເຮົາຊິເຮັດບາດນີ້ ຕົວແຊກດ້ວຍປັນຍາ ຄືຕົວເຫັນຄຳວ່າເກີດກັບດັບ. ເອົ້າ ມັນເກີດຂຶ້ນເອງ ມັນກໍເຊົາເອົາເອງເດ້ລະ ແມ່ນບໍ່ລະ? ຂົນລຸກວືດ ມັນເກີດ ມັນບໍ່ລຸກຢູ່ຊັ້ນດອກ ເບິດມື້ເບິດເວັນເບິດຄືນເບິດຊີວິດນີ້ ມັນບໍ່ລຸກຢູ່ຊັ້ນດອກ ແມ່ນບໍ່ລະ? ນີ້ໃຫ້ເຂົ້າໃຈຄຳວ່າເກີດກັບດັບ ໃນອາການຄວາມຮູ້ສຶກທາງນີ້ ຂົນລຸກກໍລຸກຢູ່ຊັ້ນ. ເອົ້າ ອັນນີ້ເຊົາ ອັນນີ້ເກີດແລ້ວ ອັນນີ້ກໍເຊົາເວີຍ ດັບ. ໂຍກບາດນີ້ ໂຍກຊ້າຍໂຍກຂວາ ເອົ້າ ມັນກໍໂຍກຊ້າຍໂຍກຂວາ ແລ້ວມັນເກີດມັນກໍດັບເດ້ລະ ບໍ່ໂຍກຕະຫຼອດ. ແລ້ວກໍແສງສະຫວ່າງ ຫຼືເຫັນນັ້ນເຫັນນີ້ກໍຊ່າງ ກໍບໍ່ໄດ້ເຫັນຢູ່ຊັ້ນຕະຫຼອດ ດຽວມັນກໍເກີດກັບດັບ ແນ່ ໃຫ້ເຂົ້າໃຈນີ້ແໝ. ນັ້ນແຫຼະ ຖ້າເຫັນຈັ່ງຊີ້ແລ້ວ ມັນກໍແຄ່ເກີດກັບດັບ. ມັນຮູ້ວ່າເກີດກັບດັບ ມັນຢູ່ໃນນີ້ດອກ ມັນຊິຢູ່ໃນຮູ້ນີ້ລະ. ມັນເລີຍບໍ່ຫວັ່ນໄຫວ. ຖ້າຝຶກຕົນດີແລ້ວ ຊິນແລ້ວກັບຄວາມວ່າທຸກຢ່າງນີ້ແຄ່ເກີດກັບດັບ ແນ່ ຍອດແຫ່ງຄວາມຮູ້ທັງເບິດ ສະຫຼຸບລົງວ່າເກີດດັບ ອະນິດຈັງອະນັດຕານັ້ນເອງ. ທຸກຊິມາຈາກໃສ? ອະນິດຈັງຢູ່ໜ້າ ອະນັດຕາຢູ່ຫຼັງ. ຖ້າຮູ້ເທົ່າທັນມັນແລ້ວ ທຸກກໍຂັງເຮົາບໍ່ໄດ້ ບໍ່ໄດ້ ເພາະວ່າເຮົາທັນເກີດດັບ ເຮົາທັນອະນິດຈັງອະນັດຕາ ເຂົ້າໃຈບໍ່? ບໍ່ນຳເຂົ້າມາຄິດແລ້ວນະ. ກິ່ນເໝັນພຽງໃດກໍຊ່າງເຖີ ກິ່ນຫອມແບບໃດກໍຮູ້ຢູ່ຫັ້ນ ຮູ້ຫອມ ຮູ້ເໝັນ. ມັນກໍເກີດນຳຕາ ຫູ ຈະມູກ ກາຍເຮົາເອງນີ້ແຫຼະ ແຕ່ວ່າໃຈຈິດນີ້ ເຮົາຊິຕັ້ງໝັ້ນຫຼືບໍ່ຕັ້ງໝັ້ນ ຈັກບໍ່ລະ? ປະເພດຕາກໍເຫັນນັ້ນເຫັນນີ້ ແມ່ນບໍ່ຊັ້ນ? ປະເພດຫູກໍໄດ້ຍິນສຽງນັ້ນສຽງນີ້ ປະເພດຫູດັງກໍໄດ້ກິ່ນນັ້ນກິ່ນນີ້ ມີເໝັນໝັ້ງ ມີຫອມໝັ້ງ ຈັ່ງຊັ້ນ. ປະເພດຮ່າງກາຍນີ້ກໍຍັງເວົ້າໃຫ້ຟັງຢູ່ ສຳຜັດຮູ້ສຶກຊື່ໆ ແຕ່ວ່າຈິດບໍ່ຄິດບໍ່ນຶກນີ້ ແມ່ນບໍ່ລະ? ປະເພດລີ້ນ ສົດລົດຊາດອາຫານຕ່າງໆ ກໍມີຢູ່ໃນນີ້ເດ້. ນັ້ນແຫຼະ ຕາ ຫູ ຈະມູກ ລີ້ນ ກາຍ. ຖ້າຈິດໄມ່ຄິດໄມ່ນຶກນະ ມັນກໍຄວາມຮູ້ສຶກພໍໃຈແລະໄມ່ພໍໃຈເກີດບໍ່ໄດ້ ພົບດັບ ເພາະວ່າເຮົາບໍ່ຫວັ່ນໄຫວ. ຢ່າງເຊັ່ນວ່າ ພຸດທັດສະ ໂລກະທຳເມຫິ ຈິດຕັງ ຍັດສະ ນະ ກຳປະຕິ ອະໂສກັງ ວິຣິຍັງ ເຂມັງ ເອຕະມັງຄະລະມຸດຕະມັງ. ຈິດທີ່ຖືກໂລກະທຳກະທົບແລ້ວຍ່ອມໄມ່ຫວັ່ນໄຫວ. ນີ້ ເຫັນບໍ່ນີ້? ມັນຕັ້ງໝັ້ນຕົວະ. ຈິດທີ່ຖືກໂລກະທຳກະທົບແລ້ວ ໂລກະທຳນອກ ໂລກະທຳໃນ ຄິດເອົາ. ກະທຳນອກ ຄືເຂົາດ່າ ເຂົາວ່າ ເຂົາຍົກ ເຂົາຍ້ອງ ເຂົາລາບເສື່ອມລາບ ເຂົາຍົດເສື່ອມຍົດ ສຸກຫຼືທຸກຈັ່ງຊີ້. ຖ້າບໍ່ກະທົບແລ້ວ ມັນບໍ່ມີຫຍັງຈັກຢ່າງ ຮູ້ຈັກບໍ່ນີ້? ສຸກກໍບໍ່ມີ ທຸກກໍບໍ່ມີ ລາບກໍບໍ່ມີ ເສື່ອມລາບກໍບໍ່ມີ. ຕາເຫັນວ່າມີຢູ່ ແຕ່ວ່າໃນນີ້ມັນບໍ່ມີ ມັນບໍ່ນຳເຂົ້າມາ ເຂົ້າໃຈບໍ່ລະ? ມັນບໍ່ເກີດຢູ່ຈັ່ງຊັ້ນ ເຂົ້າໃຈບໍ່? ລາບກໍເລີຍ ຕາກ້ອຍນີ້ໄຄແນ່ ວ່າແຕ່ສັ່ງຄົນໄປຊື້ເນາະ ຕາສິນ ແລະ ມັນກໍບໍ່ມີຫຍັງຈັກຢ່າງ ແລ້ວເອີ້ນວ່າຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ເພິ່ນເອີ້ນວ່າເປັນມົງຄົນອັນສູງສຸດ ເພິ່ນເວົ້າເລື່ອງມົງຄົນ 38 ນັ້ນແຫຼະ. ມັນກໍເປັນການ ຄຳວ່າ ມັນກໍເປັນນິບພານັດສະກິກິລິຍາ ເອຕະມັງຄະລະມຸດຕະນັງ ນັ້ນແຫຼະນິບພານ ບໍ່ຫວັ່ນໄຫວກັບສິ່ງທັງຫຼາຍທັງປວງທີ່ເຂົ້າມາກະທົບກະທັ່ງມັນນັ້ນແຫຼະ. ນັ້ນແຫຼະ ວ່າໃຫ້ຝຶກໄປເລື້ອຍໆ ຝຶກນີ້ຄືຝຶກບໍ່ໃຫ້ຄິດອອກນັ້ນແຫຼະ ຄຳວ່າບໍ່ຫວັ່ນໄຫວ ກໍເລີຍວ່າເອົາທາງຕົງຢ່າງດຽວໂລດເດີ ຢ່າແຫວກຂ້າງທາງ ຢ່າພາກັນມົວແຕ່ໄປເພີດໄປເພີນ ກໍບອກວ່າເພີດເພີນ ບໍ່ເຂົ້າໃຈອີກ. ເວລາເຮົາ ເອີ້ນວ່ານັ່ງເມີນັ່ງລອຍ ຖ້າເວົ້າຈັ່ງຊີ້ຄົນຊິເຂົ້າໃຈຢູ່ດອກ. ເວລາເຮົາເຮັດອັນໃດອັນໜຶ່ງມາຜິດຫວັງ ເມີລອຍ ກູເຮັດຜິດອີ່ຫຍັງ ຈັ່ງເຮັດໃສ່ກູຈັ່ງຊີ້ ນັ້ນລະເອີ້ນວ່າເພີດເພີນ ຫຼົງມົວເມົາແລະເພີດເພີນ ຈັກວ່າ ອັນນັ້ນລະເອີ້ນວ່ານັນທິລາຄະ ເພີນໄປ ນັນທິລາຄະ ມັນພໍໃຈກັບຮູບ ລົດ ກິ່ນ ສຽງ ກັບຄົນຜູ້ນັ້ນ ບາດນີ້ເຂົາປາຖິ້ມ ຈັກວ່ານີ້ ກູໂສກເສົ້າເສຍໃຈໃນຜູ້ດຽວ ເມີລອຍເນາະ ຈັ່ງຊີ້ ຈັ່ງຊັ້ນແຫຼະ ເຄີຍເປັນຢູ່ບໍ່ມຶງ? ກໍຈັ່ງຊັ້ນແຫຼະ ຖ້າເວົ້າແນວນີ້ມັນເປັນຄືກັນ ຄວາມຮູ້ສຶກດຽວກັນ ມັນກໍເວົ້າກັນງ່າຍ ນັ້ນລະເອີ້ນວ່າເພີດເພີນ. ຖ້າຊິວ່ານັນທິລະເລີຍ ລະເລີຍ ມັນກໍບໍ່ເຂົ້າໃຈ. ນັນທິລາຄະສະຫະຄະຕາ ຕັດຕະລະຕັດຕະລາພິນັນທິນີ ເສຍຍະຖີທັງ ກາມາສະວາ ພະວາສະວາ ອະວິຊຊາສະວາ ພາສິຕາ ໂຄປະນະ ຮູ້ບໍ່? ຮູ້ຫ່າມຶງຫຍັງ? ຊິເອົາຫຍັງມາຮູ້? ກູຈໍຢູ່ຈັ່ງຊີ້ ກູກໍຍັງພໍແຮງຢູ່ເນາະ. ກູຈໍຢູ່ຄຳຊັ້ນແຫຼະ ອັນຊິໄປຈໍຫຍັງ? ມີແຕ່ກໍຈໍໃສ່ຜູ້ນັ້ນ ກໍຈໍໃສ່ຜູ້ນີ້ ກໍຈໍໃສ່ຜູ້ນັ້ນຜິດ ຜູ້ນີ້ບໍ່ດີເນາະ. ກູຈໍຢູ່ໃນໃຈຂອງພໍແຮງແຫຼະ ກູຍັງພໍແຮງຢູ່ເດ້ນີ້ ຈັ່ງຊັ້ນແລ້ວ ຈໍຢູ່ຕະຫຼອດ. ຄຳວ່າເພີດ ຄຳວ່າເພີນກໍຄືເມີລອຍນັ້ນເອງ. ຄິດເຖິງອະດີດເກົ່າໆ ຈັ່ງຊີ້ເມີລອຍໄປ ບໍ່ຮູ້ເມື່ອໂຕເດ້ນັ້ນ ຮູ້ຈັກບໍ່ນີ້? ບໍ່ຮູ້ສຶກໂຕເລີຍເດ້ນັ້ນນະ. ທັງໆທີ່ບໍ່ທັນຕາຍນີ້. ນັ້ນແຫຼະ ເອີ້ນວ່າຄົນເຮົານີ້ເປັນເປດກ່ອນບໍ່ທັນຕາຍ ເປັນສັດນະລົກກ່ອນບໍ່ທັນຕາຍ ເປັນເດຍລະສານ ທັງໆທີ່ບໍ່ທັນຕາຍນີ້ ເຂົ້າໃຈບໍ່ລະບາດນີ້? ຂະໜາດມາວັດຢູ່ກໍເປັນເປດເດ້ເນາະ ເຫັນອີ່ຫຍັງກໍຢາກໄດ້ໄປເບິດ ນັ້ນລະເປດ. ຂະໜາດທານຍັງຂໍນັ້ນຂໍນີ້ ເປັນນັ້ນເປັນນີ້ ນັ້ນລະເປດ ແມ່ນບໍ່ລະບາດ? ຈັ່ງຊັ້ນຕົວະ ມັນເປັນກ່ອນທີ່ຊິຕາຍເດ້ ມັນສ້າງພົບໄວ້ກ່ອນທີ່ຊິຕາຍໄປເດ້ນີ້. ຄວາມຄິດປຸງແຕ່ງ ແລ້ວເກີດອາລົມໃຄ່ຢາກນັ້ນແຫຼະ ໂອ້ຍ ຢາກໄດ້ແຮງໆນັ້ນແຫຼະ. ນັ້ນແຫຼ້ວ ບໍ່ຕ້ອງໄປພູດເຖິງພວກບໍ່ມາ ພວກບໍ່ຟັງທາງນີ້ດ້ວຍຊ້ຳໄປນີ້. ບໍ່ຕ້ອງໄປພູດເຖິງເລີຍ ອະບາຍເບິດນັ້ນແຫຼະ. ພວກບໍ່ມາ ພວກບໍ່ຟັງ ພວກບໍ່ແຍກແຍະພິຈາລະນາຕາມໃຈເຈົ້າຂອງຄິດ ຕາມສິ່ງທີ່ເຈົ້າຂອງເປັນ ນີ້ມີແຕ່ນ້ອມເຂົ້າຕົນເດ້ ຊິບອກໃຫ້. ຖ້າພວກບໍ່ແຍກແຍະໃນຕົນເອງນີ້ ບໍ່ຮູ້ເລີຍເດ້. ບໍ່ຕ້ອງໄປພູດເຖິງອັນນຳບ້ານໆ ທີ່ວ່າບໍ່ມີການຝຶກຫັດພາວະນາອີ່ຫຍັງ ແມ່ນບໍ່ລະ? ມັນກໍຕັ້ງເປັນໂຕລົງ ກໍເວົ້າເສງກັນ ຍິງຍັງຍິງຍັງ ເວົ້າອວດກັນ. ໜ້າກູງາມ ໜ້າອີ່ນັ້ນບໍ່ງາມ ແມ່ນແລ້ວ ມັນບໍ່ເບິ່ງນ້ຳ ແມ່ນແລ້ວ ມັນຕຳໜິ. ມັນບໍ່ໃສ່ປຸ໋ຍ ເຈົ້າບາງທີກໍ ໜ້າເຈົ້າຄືງາມແທ້ ເຈົ້າໃສ່ປຸ໋ຍສູດໃດເນາະ ໄປ ແລ້ວກໍເວົ້າອວດອ້າງລູກເຕົ້າເຫຼົ່າຫຼານເຈົ້າຂອງເອງ. ບາງຄົນກໍເວົ້າພື້ນລູກຫຼານເຈົ້າຂອງພໍສ່ຳນັ້ນເນາະ ເວົ້າພື້ນກັນເອງແດ່ ເວົ້າພື້ນພີ່ນ້ອງໝູ່ນັ້ນແຫຼະ. ບາງຄົນກໍເວົ້າອວດຜົວ ບາງທີກໍເວົ້າພື້ນຜົວເນາະ ສ່ວນມາກ ມັນຄືຫຍັງ ນັ້ນລະເພີນ ຈັກບໍ່ເພີນ ນັ້ນລະມົວເມົາ ຈັກວ່າລະ ຈັ່ງຊັ້ນແຫຼະ. ແຕ່ວ່າມາວັດກໍມາຕິໝູ່ອື່ນກັນນັ້ນແຫຼະ. ແຕ່ວ່າຫາດອກໄມ້ຂຶ້ນໜ້າພະປະທານ ຫຼືຂຶ້ນຫິ້ງພະໂຕະພະຈັ່ງຊີ້ເນາະ ໂຕະໝູ່ບູຊາ ອີ່ນັ້ນເຮັດບໍ່ດີໂລດ. ເບິ່ງກັນໜ້າ ມຶງເຮັດຈັ່ງໃດໂລດ. ສະຕິໝູ່ເດ້ ເອົາມາໃສ່ຫຍັງແນວນີ້ ເຮ ໂຍນຖິ້ມຊ້ຳ ຈັ່ງຊີ້ກໍມີ. ແລ້ວບໍ່ງຽບ ສົງສາງ ສົງສາງ ພວກໝູ່ພິກສຸນັກບວດທັງຫຼາຍກໍເສງກັນຄືກັນເດ້ ເອົາມັນໃຜມັນມັນຄືກັນເດ້. ພວກບໍ່ເປັນຕາສະແຕກ ແມ່ນບໍ່ລະ? ຄືຈັ່ງຊັ້ນແລ້ວ ບໍ່ມີການອົບຮົມບົ່ມນິໄສກ່ອນທີ່ຊິບວດຊ້ຳ ບໍ່ໄດ້ຝຶກດັດນິໄສສັນດານພ້ອມເນາະ. ຖ້າວ່າສັນດານວ່າເຮົາດ່າເດ້ ສັນດານກໍແປວ່າໃຈ ສັນດານແປຄວາມເຄີຍຊິນຂອງສູ ເອີ້ນວ່າສັນດານ ຈັກວ່າລະ. ນັ້ນແລ້ວ ຂັນທະສັນດານ ບໍ່ເຂົ້າໃຈເດ້ນັ້ນ ວ່າເຮົາດ່າເດ້. ຖ້າດ່າກໍດ່າໂຄດພໍ່ໂຄດແມ່ ພີ້ຈັ່ງແມ່ນດ່າເນາະ ພໍ່ແມ່ບໍ່ສັ່ງສອນ ນີ້ເອີ້ນວ່າດ່າ. ເມົາຢູ່ກໍເອົາກັນບວດ ແມ່ນບໍ່ລະ? ແພງເຫຼົ້າໃຫ້ກັນ ມັກຍ້ອງໄປເລີຍເດ້. ພວກແຫ່ອ້ອມໂບດກໍແຫ່ເຂົ້າໄປ ເອົາ ເຂົ້າໄປ ຈັ່ງຊັ້ນແຫຼ້ວ. ຜິດແຕ່ທີແລກແລ້ວ ມັນຈັ່ງໃດ ມັນຊິໄປໄດ້ ບໍ່ມີຫຍັງ. ຕິດກະດຸມເມັດແລກຜິດໄປແລ້ວ ເມັດສອງ ສາມ ສີ່ ຫ້າ ຫົກ ເຈັດ ແປດ ຜິດເບິດຕົວະ ແມ່ນບໍ່ລະ? ຈັ່ງຊັ້ນແຫຼ້ວ ຜິດພຸ້ນ ຕັ້ງແຕ່ຜູກແຂ້ວຜູກແຂນ ມີຫຍັງກໍວ່າໄປ ຕັ້ງແຕ່ເອົາພາມມາສວດໃຫ້ຢູ່ ແນ່ ເຂົ້າໄປແລ້ວກໍພາກັນເປັນບ້າຂອງຂັງເນາະ. ຄືເຮົາໄປເຫັນແນວ ບໍ່ເຄີຍໄປຈັກເທື່ອເດ້ປະລິວາດ ແຕ່ວ່າຫັງຮູ້ຢູ່ ບາງພວກກໍໄປຫາຂາຍຂອງຂັງ 6 ທຸ່ມແລ້ວ ເຂົ້າຕົ້ມມາແລ້ວກໍກິນໄປ ບາງພວກກ້ອຍເລີຍ. ໃຄແນ່ ຖ້າເປັນກ້ອຍ ເຮົາວ່າເຮົາກໍມັກ ກ້ອຍກວາງນີ້ຄັກເນາະ ຕາສິນ ກ້ອຍກວາງ ກ້ອຍຟານເນາະ ກ້ອຍງົວ ກ້ອຍຄວາຍ ຖ້າເປັນງົວພັນບໍ່ແຊບວ່າ ແຕ່ງົວໄທຈີປອນີ້ແຊບ. ຕ້ອງໃສ່ເພຍອ່ອນເດ້. ຖ້າເປັນກ້ອຍໝານີ້ໃສ່ເພຍອ່ອນບໍ່ໄດ້. ເຮົາບໍ່ເຄີຍໄປດອກ ແຕ່ຫັງຮູ້ ຈັ່ງແມ່ນອີ່ຫຍັງພາກັນເຮັດທົ່ວທີບທົ່ວແດນນີ້ແຫຼະ. ປະລິວາດຈິງໆ ມັນກໍຄົນລະຢ່າງກັນ ຖ້າວ່າເຮົາບໍ່ຮູ້ນະເດ້ນະ ບໍ່ຮູ້ກູຊິເວົ້າໄດ້ບໍ່ ວ່າສູໄປເຮັດຫຍັງແດ່. ຈັ່ງຊັ້ນແລ້ວ ເປັນງານຈັດຫາເງິນຊື່ໆດອກ ບໍ່ມີຫຍັງ. ບາດນີ້ພວກອັນເປັນບ້າເຊື່ອຄຳໂຄສະນາກໍວ່າ ພະເຂົ້າປະລິວາດໄດ້ບຸນວ່າເດ້ ປະລິວາດຄືພະຕິດຄຸກເດ້ ຕິດຄະດີເດ້ ຈັກວ່າລະ. ມັນໄປຕື່ມເຂົາຊ້ຳຕົວນັ້ນເນາະ. ນັ້ນແຫຼະ ປະລິວາດພຸ້ນ ມັນຕ້ອງສັງຄາທິເສກ ເຂົາຈັ່ງໃຫ້ການພາກັນເຂົ້າ ຖ້າຊິເອົາເຂົ້າຈິງໆຫັ້ນນະ ແລ້ວກໍຢູ່ຜູ້ດຽວພ້ອມ. ແລ້ວແຕ່ໝູ່ສົງ 20 ຮູບຊິວ່າ ເອົ້າ ເຈົ້າຢູ່ຜູ້ດຽວຈັກເຈັດມື້ເດີ ເຈົ້າເຮັດແບບນີ້ຈັກເຈັດມື້ເດີ. ຊິເອົາອາຫານນຳໄປສົ່ງດອກ ຫຼືຫຍັງກໍວ່າໄປຕົວະເນາະ ແລ້ວແຕ່ກະຕິກາ. ມັນຄົນລະຢ່າງກັນຢູ່. ແຕ່ເວົ້າມານີ້ຖຽງເດ້ ພວກອັນໄປປະລິວາດເນາະ ຕັ້ງແຕ່ແບກກະຕຸດຂອງຂັງເຕັມບາດເຂົ້າໄປຂາຍ. ຈັ່ງຊັ້ນແຫຼະ ເຂົາຕິດຄະດີເດ້ນັ້ນນະ ຖ້າຊິເວົ້າຈິງໆນະ. ແຕ່ເຂົາບໍ່ຮູ້ ເຂົາບໍ່ຮູ້ນະ ບໍ່ຮູ້ ສູກໍລົງຄືເກົ່ານັ້ນແຫຼະ. ບໍ່ຮູ້ວ່າຢູ່ໃຕ້ຂີ້ເຖົ່ານັ້ນມັນມີໄຟ ສູກຳເຂົ້າໄປແລ້ວ ສູກໍຮ້ອນຄືເກົ່າແຫຼະເນາະ ແມ່ນບໍ່ແທັກຊີ? ຫຼາຍຢ່າງຢູ່ດອກ ຖ້າຊິເອົາມາເວົ້ານະ ແຕ່ກໍຊ່າງເຂົາດອກ ກໍເຕືອນໄວ້ນັ້ນແຫຼະ. ພຽງແຕ່ວ່າ ຢ່າງວ່າຜູ້ໃດຖ້າຢາກບວດ ຫຼືວ່າມີສັດທາແລ້ວກໍບວດ ແລ້ວເລືອກເຟ້ນດີໆ. ຕາມທຳມະດາແລ້ວ ລູກສິດເປັນຝ່າຍເລືອກອາຈານ ອາຈານບໍ່ໄດ້ເລືອກລູກສິດດອກ ເພາະເພິ່ນຢູ່ກາງໆ ເພິ່ນບໍ່ໜີໄປໃສ ຢູ່ໝ່ອງເກົ່າ. ເລືອກເຟ້ນໃຫ້ມັນດີ ເລືອກນີ້ໃຫ້ເລືອກຂໍ້ວັດປະຕິບັດເດ້ ບໍ່ໃຫ້ເລືອກຄົນເດ້. ເອ ນີ້ເພິ່ນສອນມັກມີອົງແປດ ເພິ່ນສອນສຳມາທິດຖິ ເພິ່ນສອນອະລິຍະສັດສີ່ ເພິ່ນສອນປະຕິດຈະສະໝຸບບາດ ເພິ່ນສອນເຫດປັດໄຈແຫ່ງສັດທັງຫຼາຍວຽນວ່າຍຕາຍເກີດ ເພິ່ນສອນຢຸດເຫດ ໄລ່ຜົນ ເພິ່ນສອນເລື່ອງນິບພານເດ້ນີ້ນະ ເລືອກເອົາເດ້. ເຂົ້າມາສຳຫຼວດຕວດສອບເບິ່ງສາກ່ອນ ຂໍ້ວັດປະຕິບັດຂອງເພິ່ນ. ເພິ່ນບອກແລ້ວຊິໄປເຮັດຫຼືບໍ່ໄປເຮັດ ມັນກໍເປັນເລື່ອງຂອງເຈົ້າຂອງເດ້ບາດນີ້ ເຂົ້າໃຈບໍ່ລະ? ບໍ່ແມ່ນວ່າເພິ່ນບໍ່ເບິ່ງເດ້ ມັນໄປນຳເບິ່ງໂຕຕໍ່ໂຕຢູ່ນີ້ ມັນບໍ່ໄຫວ ມັນເປັນຮ້ອຍແລ້ວເນາະ. ຢ່າງເຂົ້າມາໃນນີ້ ວ່າເພິ່ນບໍ່ເວົ້ານຳ ກູໄປເວົ້ານຳສູ່ຄົນ ກູກໍເມື່ອຍຄືກັນນັ້ນເນາະ ເວົ້ານຳແມ່ມັນໃຜດອກ ເວົ້າເປັນກາງເບິດນັ້ນແຫຼະ. ຈັ່ງຊັ້ນແຫຼະ ບອກແລ້ວເຮັດແບບນີ້ແບບນີ້ ແຕ່ຂອງບໍ່ເຮັດເອງຊິໄປໂທດຜູ້ໃດ ແມ່ນບໍ່ລະ? ຈັ່ງຊັ້ນແຫຼະ ເລືອກເອົາດີ. ສຳລັບຄົນທີ່ມີສັດທາໃນການທີ່ຊິບວດ ຖ້າຢາກໃຫ້ມັນເປັນບຸນເປັນກຸສົນຈິງໆ ສຶກສາຂໍ້ວັດປະຕິບັດຂອງເພິ່ນ ສຶກສາວິໄນເພິ່ນພາເຮັດແບບໃດແບບໃດ ໝັ້ນໃຈແລ້ວຈັ່ງບວດ. ຖ້າບໍ່ໝັ້ນໃຈບໍ່ພໍໃຈແລ້ວກໍໄປຫາໝ່ອງໃໝ່ຕົວະ. ຈັ່ງຊັ້ນແຫຼະ. ແລະ ຢ່າງໜຶ່ງກໍທີ່ວ່າ ຖ້າຊິບວດຈິງໆນັ້ນ ແມ່ນພັນສາໜຶ່ງກໍເປັນບຸນມະຫາສານ ກຸສົນມະຫາສານ. ຖ້າເຮົາເຮັດຖືກຕ້ອງແລ້ວ ຈັກບໍ່ລະ ເປັນອຸປະນິໄສຕິດໃຈ ເກີດເປັນວາສະໜາໄປໃນພາຍພາກໜ້າ ສະສົມມາກຂຶ້ນມາກຂຶ້ນ ເກີດເປັນບາລະມີເກົ່າ. ຈຶ່ງຮຽກວ່າອຸປະນິໄສ ບຸນວາສະໜາບາລະມີ ທີ່ສັ່ງສົມມາ ຈັ່ງຊັ້ນແຫຼະ. ຢູ່ນີ້ຄືວ່າຜູ້ໃດມີຄວາມປະສົງທີ່ຊິບວດນີ້ນະ ມັນຊິຕັ້ງໃຈໄວ້ 3 ເດືອນ ຫຼື 4 ເດືອນ ພັນສາຈັ່ງຊີ້ ກໍມາ ບໍ່ໄດ້ໃຊ້ຈ່າຍຫຍັງດອກ ກໍຕັ້ງແຕ່ພໍໃຈຊິມາ. ແລ້ວອີກພວກໜຶ່ງກໍວ່າ ພວກຕັ້ງໃຈວ່າຊິມາແລ້ວ ຊິບວດຈັ່ງຊີ້ ມາກໍພາກັນມາໄດ້ແລ້ວ. ບວດໃຫ້ມັນໄດ້ບວດກ່ອນເຂົ້າພັນສາ. ຕອນນີ້ມີຢູ່ແລ້ວລະ ນາກກໍດີ. ບໍ່ຈັກວ່ານາກດອກ ຄົນເປັນບ້າຄິດໄປຫາພະຍານາກໂລດ. ຜູ້ຕ້ອງການບວດ ແຕ່ພາກັນມາກໍມາໄດ້ແລ້ວ. ບໍ່ແມ່ນຈໍ່ມາເຮັດເອົານິໄສແບບໂລກໆ ເອົາຕາມໃຈເຈົ້າຂອງເດ້. ຄືກູມາຮອດກູຊິບວດໂລດຫັ້ນນະ ມັນບໍ່ແມ່ນແນວນັ້ນເດ້. ຢູ່ເບິ່ງພໍແຮງເດ້ ມັນຂີ້ຄ້ານຫຼືຫຍັງ? ຄົນຂີ້ຄ້ານບວດກໍມາ ມັນກໍຄ້ານແມ່ງຄືເກົ່າຫັ້ນແຫຼະເນາະ. ແຕ່ຄົນໝັ່ນມັນກໍໝັ່ນຫັ້ນແຫຼະ. ຄົນຂີ້ຄ້ານບວດເຂົ້າມາແລ້ວກໍຄ້ານຄືເກົ່າ ທ່ອງໜັງສືກໍບໍ່ໄດ້ ບົດສວດມົນສາທະຍາຍກໍບໍ່ໄດ້ ຊິໄປເວົ້າຫຍັງກັບເລື່ອງໄປເດີນຈົງກົມທຳສະມາທິເນາະ. ຄົນຂີ້ຄ້ານກໍຄ້ານແມ່ງຄືເກົ່າແຫຼະ ສ່ວນຕົວ. ນັ້ນແຫຼະ ແຕ່ວ່າມານີ້ເພິ່ນກໍເບິ່ງເດ້ລະ ໜີເອງກໍຫຼາຍຢູ່ເດ້ ໄລ່ໜີກໍມີເດ້ ແມ່ນບໍ່ລະ? ບໍ່ໄດ້ບວດກໍມີເດ້. ແລ້ວເຮົາກໍເບິ່ງກັນເນາະ ບໍ່ເຮັດຫຍັງບັກອັນນີ້. ໂອ້ຍ ມັນບວດເຂົ້າມາກໍ ເຂົາມາໄຫວ້ຈັ່ງໃດ ພາສາໝາຂີ້ຄ້ານເນາະ. ໄປ ບອກໃຫ້ເມືອ ເອົາຄ່າລົດໃຫ້ເມືອໃຫ້ພ້ອມ ສົ່ງຄ່າລົດພ້ອມ ວ່າຊັ້ນຕົວະ. ນັ້ນແຫຼະ ເພິ່ນບອກແລ້ວ ເຮັດຫຼືບໍ່ເຮັດກໍເປັນເລື່ອງຂອງເຈົ້າຂອງຕົວະ. ທີ່ວ່າເພິ່ນບໍ່ເຮັດຕິ ໂອ້ຍ ບໍ່ໄດ້ສ່ຽວກູດອກ ໄປຖາມກັນແລ້ວ. ບໍ່ກ້າອົດເຂົ້າພໍ 7 ມື້ດອກ ໃຜກໍເລີຍເນາະ. ວ້າຍ ມັນ 40 ກວ່າມື້ ລອງເບິ່ງແດ່ວ່າ ຫຼືລາກເລຍອອກມາກັດກິນແມ່ງເບິດໂລດ. ມຶງຈັກວ່າຄົນຫິວອີກຢ່າງໜຶ່ງ ກໍພະຫິວຂ້າຄົນເດ້ ກິນໄປເບິດ ຄືທຳມະດາບໍ? ແຕ່ວ່າກໍບໍ່ໄປຜອມໂຊຂະໜາດນັ້ນດອກ ມັນກໍມີອາຫານທິບຂອງມັນແດ່ຫັ້ນ ອາການປີຕິນັ້ນ ແນວມັນຢູ່ໄດ້ ຢູ່ໄດ້ນຳອັນນັ້ນແຫຼະ. ຮູ້ຈັກຈັບທາງດີແລ້ວ ເຂົ້າຮຶບເຂົ້າໄປ ມັນບໍ່ໄດ້ນະ ມັນຮຽກວ່າຢຸດເວລາແລ້ວເດ້ນັ້ນນະ ຄືຄົນບໍ່ຫາຍໃຈ ຫຼືຄືຄົນນອນຫຼັບຊົ່ວຂະນະໜຶ່ງເດ້. ຟາດໄປແລ້ວແມ່ງບັກຫຼາຍມື້ແລ້ວກໍມີເດ້ລະ. ຈັ່ງຊັ້ນແຫຼະ ຝຶກເອົາ ເຮັດເອົາ. ສຳລັບຜູ້ປະສົງຊິຢາກບວດກໍມາໂລດ ບໍ່ໄດ້ມີຄ່າໃຊ້ຈ່າຍດອກ ມາກັບບັດປະຊາຊົນນັ້ນແຫຼະ ເພາະວ່າເຂົາຊິເອົາບັດປະຊາຊົນໄປຕວດໃນໂຮງພັກ. ກໍບໍ່ແມ່ນວ່າຊິມາໄດ້ບວດເລີຍເດ້ ຕວດສອບເບິດເດ້ ວ່າມີຄະດີຕິດບໍ່ ຫຼືບໍ່ມີຄະດີຫຍັງຫັ້ນນະ. ກຳລັງກັນ ເອສາ ກຳລັງກິນນະໂນຊິ ອາມາພັນເຕຢູ່ ຕຳຫຼວດມາຈັບເອົາກໍມີເດ້ ຈັບເອົາໃນໂບດກໍມີເດ້. ຈັ່ງຊັ້ນແລ້ວ ນັດຖິພັນເຕ ອາມະພັນເຕ ຢູ່ຫັ້ນ ພໍດີຕຳຫຼວດມາຈັບເອົາເລີຍກໍມີ. ເຮົາມີການຕວດສອບຢູ່. ນັກເລງຂ້າຄົນມາບວດ ແຕ່ວ່າພົ້ນຄະດີແລ້ວ ເຮົາຫັ້ງມັກ ມັນໃຈ ຈັກບໍ່ລະ? ເອົາໄວ້ຖ້າຂ້າຄົນຕໍ່ ຢູ່ຜູ້ໃດມາກໍ່ກວນຢູ່ໃນນີ້ເນາະ ຊື້ປືນໃຫ້ມັນໂລດ. ຈັ່ງຊັ້ນແລ້ວ ຄົນພວກນີ້ໃຈ ຖ້າເຂົາເລີກເປັນຄົນດີແລ້ວ ດີໄປເລີຍເດ້ ເດັດດ່ຽວເດ້. ແຕ່ວ່າຢ່າມາແຍ່ເສືອຫຼັບເນາະ. ຄົນທີ່ເຂົາຍອມ ຫຼື ຄົນທີ່ເຂົາອົດທົນ ແຕ່ວ່າໃນຄວາມອົດທົນກໍມີຂີດຈຳກັດຂອງໃຜຂອງມັນເດ້ເນາະ. ເຫັນວ່າເຂົາບໍ່ສູ້ ຢ່າໃຫ້ສູ້ເດ້ ຕາຍ ຈັ່ງຊັ້ນກໍມີ ນັ້ນແຫຼະ ຫຼາຍໆຢ່າງ. ສຳລັບຜູ້ທີ່ຢາກບວດກໍພາກັນມາໄດ້ແລ້ວ ພາກັນມາຝຶກຫັດດັດນິໄສໄດ້ແລ້ວ ກັບອີກຢ່າງໜຶ່ງກໍມາເບິ່ງເພິ່ນນຳຕົວະເນາະ ມາຕວດສອບເພິ່ນນຳຕົວະ. ໂອ້ ບໍ່ແມ່ນດອກ ກູນີ້ກໍໜີຕົວະເນາະ. ຖືວ່າມາເລີຍ ບວດເອົາເລີຍນີ້ກໍບໍ່ໃຫ້ບວດ ມາເບິ່ງສາກ່ອນ ແຫຼະ. ສຳລັບຜູ້ຊິບວດເດີ ຊິມາກໍມາໄດ້ແລ້ວ ກ່ອນເຂົ້າພັນສາ ອີກເດືອນໜຶ່ງຊ້ຳເນາະ ອີກປະມານເດືອນນີ້ແຫຼະ ນັ້ນແຫຼະ ຮຸບໃສ່ບາດດຽວໂລດ ບອກແລ້ວ. ສຳລັບຂໍ້ວັດປະຕິບັດຕ່າງໆ ກໍບອກຢູ່ເດ້ລະ ເລີ່ມຕົ້ນແລກຕັ້ງແຕ່ຕື່ນເຊົ້າບິນທະບາດນັ້ນລະ ບິນທະບາດເປັນວັດ ບິນທະບາດແລ້ວໆ ຕັ້ງວົງຕັ້ງບາດນັ້ນນີ້ ສັນແລ້ວໆ ລ້າງບາດແລ້ວໆ ກໍພາກັນວ່າສັນແລ້ວນີ້ ທຸກຄົນຕ້ອງເຂົ້າທາງຈົງກົມ ເດີນສາກ່ອນ ໃຫ້ອາຫານມັນຍ່ອຍ ມັນກໍເຮັດໃຫ້ກາຍເບົາ ຈິດເບົາກາຍເບົາ ແລ້ວກໍເປັນຜູ້ອົດທົນຕໍ່ການເດີນທາງໄກ ເປັນຜູ້ມີອາພາດນ້ອຍ ເທິງສັນເທື່ອດຽວພ້ອມ ສັນເທື່ອດຽວ ສັນໃນອາສະນະດຽວ ວາງມືຈາກບາດແລ້ວບໍ່ສັນອີກ ເຂົ້າໃຈບໍ່ລະ? ນີ້ກໍບອກແລ້ວ ຂໍ້ວັດກໍດີ ວ່າຂໍ້ວັດເປັນຈັ່ງໃດກໍດີ ຫຼັງຈາກສັນແລ້ວ ເກັບບາດຮຽບຮ້ອຍແລ້ວ ໃຫ້ເຂົ້າທາງຈົງກົມ ຫຼືອັນໃດອັນໜຶ່ງ ຈົນກວ່າຊິເຖິງທ່ຽງ ທ່ຽງຈັ່ງຂຶ້ນນອນ ຫຼືພັກຜ່ອນກໍດີ ຫຼັງຈາກທ່ຽງຮອດບ່າຍ 3 ບ່າຍ 3 ລຸກອອກມາແລ້ວ ຄືມາປັດກວາດຕາດ ທຳຄວາມສະອາດລານວັດ ວິຫານເຈດີຕ່າງໆ ຫຼືລອບບໍລິເວນກຸຕິເຈົ້າຂອງເອງ ແລ້ວກໍກັບໄປເຂົ້າທາງຈົງກົມ ຫຼືຊິທຳສະມາທິອັນໃດອັນໜຶ່ງກໍແລ້ວແຕ່ ຈົນກວ່າຈະເຖິງ 5 ໂມງເຄິ່ງ 5 ໂມງເຄິ່ງກໍມາທຳວັດ ເມື່ອທຳວັດແລ້ວ ທຳວັດຈົບແລ້ວ ກໍລົງໄປພັກຜ່ອນນິດໜ້ອຍ ລໍເວລາ 2 ທຸ່ມ ນີ້ຄືຈັ່ງເຮົາເທດຢູ່ດຽວນີ້ແຫຼະ ກໍມາຟັງຈັ່ງຊີ້. ຫຼັງຈາກນີ້ອອກໄປແລ້ວເດ້ ບັດນີ້ເທດຈົບແລ້ວ ພວກອັນແມ່ອຸບາສົກອຸບາສິກາ ແມ່ຊີທັງຫຼາຍກໍນັ່ງຢູ່ນີ້ສາກ່ອນຈັກ 30 ນາທີ ອອກບິດຈັກ 30 ນາທີ ຈັ່ງລົງໄປປະຕິບັດເອົາຂອງໃຜຂອງມັນ. ສ່ວນໝູ່ພະພິກສຸທັງຫຼາຍຢູ່ນີ້ ອອກຈາກນີ້ແລ້ວໃຫ້ໄປເດີນຈົງກົມຕໍ່ ບໍ່ແມ່ນໃຫ້ໄປນອນ. ນີ້ຄືຂໍ້ວັດ ຊິເດີນກໍຕາມ ຊິນັ່ງກໍຕາມ ຊິສວດມົນສາທະຍາຍບົດໃດບົດໜຶ່ງທີ່ເຈົ້າຂອງບ້ານກ້ອງກໍຕາມ ໃຫ້ເຮັດໄດ້. 6 ທຸ່ມຈັ່ງຂຶ້ນພັກ ຈັ່ງຂຶ້ນນອນ ຫຼືບໍ່ນອນກໍຊ່າງ ຕໍ່ໄປເລີຍຈົນສອດແຈ້ງກໍຕາມ. ນີ້ ແຕ່ວ່ານີ້ຄືບອກເວລາພັກ 6 ທຸ່ມຂຶ້ນນອນ ຖ້າແມ່ນຜູ້ນອນດີ ຕີ 3 ຕ້ອງລຸກ ຈັກວ່າລຸກມາແລ້ວກໍໃຫ້ທຳວັດເຊົ້າເດ້ ທຳວັດເຊົ້າ ມັນສັ້ນໆໜຶ່ງດອກ ທຳວັດເຊົ້າ ທຳແບບໃດກໍທຳແບບບ້ານຕາດ ກໍເປີດເອົາກໍໄດ້ຕົວະ ທຳຜູ້ດຽວນັ້ນແຫຼະ ເປີດໜັງສື ວ່າຢູ່ຜູ້ດຽວ ຈົບແລ້ວລົງມາເດີນຈົງກົມ ທຳສະມາທິອັນໃດອັນໜຶ່ງກໍແລ້ວແຕ່ ຕັດແຈ້ງມາພໍ ມາປູອາສະນະ ຕັ້ງນ້ຳໃສ ຫຼືວ່າຕັ້ງນ້ຳໃຊ້ນ້ຳສັນຫຍັງແລ້ວ ຕັ້ງບາດຕັ້ງຫຍັງຮຽບຮ້ອຍ ກໍລໍອອກບິນທະບາດຈົນກວ່າຈະຮອດລົດຮັບບິນທະບາດມາກໍໄປ ແນ່ ມັນກໍເຂົ້າຂວບເກົ່າມາແລ້ວ ເຂົ້າໃຈບໍ່ລະ? ນີ້ຄືຂໍ້ວັດ ຜູ້ຢາກຮູ້ຈັກຂໍ້ວັດ ຂໍ້ວັດປະຕິບັດ ເຮັດໄປ ນັ້ນແຫຼະ ນີ້ຄືຂໍ້ວັດມັນ ໃຫ້ເຮັດແບບນີ້. ສ່ວນບອກໄປແລ້ວຊິເຮັດຫຼືບໍ່ເຮັດ ກໍເປັນເລື່ອງຂອງເຈົ້າເດ້ບາດນີ້ ຈັ່ງຊັ້ນລະ ຕ່າງຫາກ ເຂົ້າມາແລ້ວກະບໍ່ແມ່ນວ່າ ບອກເຂົ້າມາແລ້ວຊິວິເສດເລີຍເດ້ ບໍ່ແມ່ນເດ້ ຕ້ອງສຶກສາພະວິໄນ ຕ້ອງເບິ່ງທ່ອງບົດສວດມົນສາທະຍາຍຄຳສອນພຸດທະເຈົ້າ ມັນໄດ້ຕິດປາກຕິດໃຈນັ້ນແຫຼະ. ນີ້ເດ້ຕ່າງຫາກເດ້ ມັນມີຫຼາຍຄືຫຍັງນີ້ເດ້ ຄຳສວດຄຳວ່າ ຄຳເຂົ້າພັນສາແດ່ ຄຳປົງອາບັດ ສະແດງອາບັດແດ່ເດ້ ມັນບໍ່ແມ່ນແຄ່ນີ້ເດ້ ເວລາ ເພາະວ່າເຮົາລົງອຸໂບສົດທຸກປັກນັ້ນນະ 15 ຄ່ຳລົງ 15 ຄ່ຳລົງ ເດືອນໜຶ່ງສອງຄັ້ງ ແມ່ນບໍ່ລະ? ກໍຕ້ອງມີການສະແດງອາບັດ ຈັກບໍ່ລະ? ຈັ່ງຊັ້ນລະມີຄຳສວດຄຳຕ້ອງອາບັດແດ່ ຄຳອະທິຖານໃສ່ຜ້າອາບນ້ຳ ຄຳອະທິຖານໃສ່ຜ້ານັ້ນ ຫຼືຄຳເລີກໃສ່ຜ້າມັ້ງ ແລ້ວກໍມີຄຳສະແດງປະຕິສັງຂາໂຍ ບິນທະບາດນັ້ນ ແມ່ນບໍ່ລະ? ຊິສັນຢາກິນຢານີ້ຕ້ອງວ່າຈັ່ງໃດ ນິໂສ ກິລານະປັດຈະຍະ ເພສັດຊະປະລິຄາໂຣ ກໍວ່າໄປ. ຊິໃຊ້ຜ້າແຕ່ລະອັນແຕ່ລະຢ່າງ ມັນກໍມີຊື່ຂອງມັນຢູ່ແລ້ວ ກໍຕ້ອງມາໃຊ້ຄຳອະທິຖານເດ້. ນັ້ນແຫຼະ ທີ່ແຕ່ລະຄົນມາຮອດຢາກບວດໂລດ ຢາກອະລະຫັນໂລດຫັ້ນນາເນາະ ແມ່ນບໍ່ ແທັກຊີ? ຄືເຂົ້າໃຈວ່າເຈົ້າຂອງຮູ້ແລ້ວໂລດເດ້ ບໍ່ທຳມະດາເດ້. ບັດນີ້ສວດທ່ອງຫຍັງກໍບໍ່ທັນໄດ້ເນາະ. ພຸ້ນຢາກໄປສະແດງຢູ່ຜູ້ດຽວລະບາດນີ້ ເອົາແລ້ວບາດນີ້ ສະແດງອາບັດກໍບໍ່ທັນໄດ້ເປັນ ຢາກໄປລະເນາະ. ຈັ່ງຊັ້ນແລ້ວ ມັນບໍ່ໄດ້ແມ່ນໜ້ອຍໆເດ້ ອັນທີ່ຊິເວົ້າ ເວົ້າມາແລ້ວນີ້. ພິຈາລະນາອາຫານ ບິນທະບາດ ປະຕິສັງຂະໂຍ ຈະປາຕັງ ກໍວ່າໄປ. ພິຈາລະນາຢາກ່ອນຊິກິນຢາ ກິລານະປັດຈະຍະ ເພສັດຊະ ກໍວ່າໄປ. ທີ່ຢູ່ອາໄສຄືກຸຕິເຮົາກໍໄດ້ພິຈາລະນາເດ້ ກ່ອນຊິຂຶ້ນຢູ່ ແມ່ນບໍ່ລະ? ນັ້ນແຫຼະ ຜ້າໝູ່ນີ້ຊິໃຊ້ ຈີວະຣັງ ປະຕິເສວາ ກໍວ່າໄປຕົວະ. ມັນຫຼາຍຢູ່ເດ້. ບໍ່ແມ່ນວ່າມັນບວດແລ້ວກູບັນລຸເລີຍ ມັນທຳມະດາເດ້. ບັນລຸເລີຍກໍຫັ້ງດີແລ້ວ. ນັ້ນແຫຼະ ມັນຕ້ອງມາຝຶກຫັດຕົວນີ້ນຳ. ນັ້ນແຫຼະ ຫຼາຍຢ່າງຢູ່ທີ່ວ່າ ບໍ່ແມ່ນວ່າມາຮອດຊິບວດເອົາເລີຍນັ້ນນະ. ພວກຢູ່ນີ້ກໍເໝືອນກັນ ກໍທ່ອງໄປເລື້ອຍນັ້ນແຫຼະ. ມັນທ່ອງໄດ້ຈັກໜ້ອຍແລ້ວບໍ່ບຸ? ໄດ້ແລ້ວບໍ່? ໄດ້ໜ້ອຍໜຶ່ງ. ອຸ້ຍ ທ່ອງໄວ້ທັງສອງບັກນັ້ນແຫຼະ. ນັ້ນແຫຼະ ເຮັດໄວ້ຝຶກໄວ້. ຕອນນີ້ກໍມີສອງ ຜູ້ສາມຍັງມາ ບໍ່ທັນມາ. ເປັນສາມ. ຜູ້ໃດຊິມາກໍມາ ມາໄດ້ແລ້ວ ມາໃຫ້ມັນເຂົ້າໝູ່ກັນຕົວະ ມັນໄດ້ພ້ອມກັນ ມັນຈັ່ງບໍ່ໄດ້ດ່ຽວ. ຖ້າເຂົ້າພ້ອມກັນແລ້ວ ມັນກໍໄປເປັນຄູ່ເປັນຄູ່. ມັນເຂົ້າທີລະສາມກໍໄດ້ດອກ ເຂົ້າທີລະສາມ. ຖ້າເປັນຄູ່ສອງກໍເຂົ້າສອງ ຄືວ່າ ຖ້າຫຼາຍກໍເຂົ້າທີລະສາມຢູ່ ບໍ່ເກີນສີ່. ບໍ່ແມ່ນ ເຂົ້າສາມ ບໍ່ເກີນສາມ ບໍ່ແມ່ນສີ່. ແຕ່ສ່ວນມາກກໍເຫັນແຕ່ເຂົ້າສອງນັ້ນແຫຼະ ພະຄູສວດສອງ ນັ້ນແຫຼະ. ອັນນີ້ເປັນເລື່ອງຂອງອຸປັດຊາມັນດອກ ເຮົາບໍ່ເປັນອຸປັດຊາໃຜ. ນັ້ນແຫຼະ ພວກຊິມາບວດກໍມາໄດ້ແລ້ວ ມາຝຶກມາຫັດຕົນເອງ ເຮົາກໍເບິ່ງຢູ່ເນາະ. ຂີ້ຄ້ານຫຼາຍກໍເມືອເນາະ ຖ້າບໍ່ເຮັດຫຍັງໃຫ້ໜີເດ້ ບໍ່ໄດ້ວ່າຊິເອົາທຸກຄົນເດ້. ຖ້າມຶນຫຼາຍກໍໜີຄືກັນ ຖ້າລ່ວງຫຼາຍກໍດີ ແນ່ ກໍຕ້ອງພໍດີພໍດີ ຢູ່ນຳໝູ່ພວກໃດກໍເບິ່ງໃຫ້ມັນອຸປະນິ ໃຫ້ມັນເບິ່ງນິໄສມັນເຂົ້າກັນໄດ້ ກໍຫຼາຍແບບ. ປະເພດແລ່ນໄລ່ສອນພະນີ້ກໍມີເດ້. ບໍ່ທັນບວດດອກອັນນີ້. ໂອ້ຍ ໄປໝ່ອງໃດສອນໝ່ອງນັ້ນເອົາໂລດ. ມັນຢຸດຄວາມຄິດບໍ່ເປັນເລີຍ ມັນຟຸ້ງສ້ານ ເປັນບ້າ ມັນປະສາດແລ້ວ. ຈັ່ງຊັ້ນ ຫຼາຍຢ່າງ. ນີ້ແຫຼະ ກໍເບິ່ງວ່າເຂົ້າໝູ່ໄດ້ບໍ່ ຢູ່ນຳໝູ່ໄດ້ບໍ່ເດ້. ບໍ່ວ່າຜູ້ທີ່ເຂົ້າມາປະຕິບັດຕົນເອງໃນນີ້ແຫຼະ ເບິ່ງໝູ່ຢູ່ຂ້າງໜ້າ ຄືຜູ້ຢູ່ກ່ອນເຂົາເຮັດຈັ່ງໃດນໍນີ້. ຄືພວກເຮົານີ້ ຮຽກວ່າເວລາມາຖວາຍອາຫານ ຕັ້ງອາຫານປຸບນີ້ ບໍ່ໄດ້ມີສຽງເວົ້າກັນເດ້ ງຽບໃຜງຽບມັນ ເບິ່ງລົມຫາຍໃຈໃຜມັນ ຢູ່ນຳລົມໃຜມັນ. ຜູ້ມີໜ້າທີ່ຖວາຍອາຫານກໍຖວາຍໄປເດ້ ບໍ່ໄດ້ເວົ້າກັນເສງສາງເສງສາງ ຄືໝ່ອງບໍ່ໄດ້ອົບຮົມພາວະນາ ບໍ່ໄດ້ມີລະບຽບຫຍັງເດ້ ໝ່ອງບໍ່ໄດ້ຝຶກຫັດ ຄືເວົ້າມານັ້ນແຫຼະ. ຕັ້ງເປັນໂຕລົງກໍເວົ້າພື້ນກັນທວນໆຢູ່. ດຽວກໍອວດລູກອວດຫຼານ. ລາງຄົນບໍ່ທັນເຊົານົມຢູ່ ອວດລະ. ໂອ້ຍ ອວດຫາໂຄດພໍ່ໂຄດແມ່ ບໍ່ມາທັນໄດ້ເຮັດຫຍັງຢູ່ເນາະ. ຫຼານດີ ເພິ່ນອວດຮອດວ່າຝັນວ່າຈັ່ງຊັ້ນ ມັນຝັນ ຝັນກໍເອົາມາອວດກັນເດ້. ເຂົາທຳນາຍວ່າກໍເອົາມາອວດກັນ ເບິດແນວຊິອວດຫຼາຍ ພວກຜີເອີຍເນາະ. ພາກັນອວດຢູ່ບ້ານກໍໄດ້ດອກ ຢ່າມາອວດຢູ່ວັດ. ຢູ່ນີ້ບໍ່ເປັນຈັ່ງຊັ້ນເດີ ຜູ້ໃດຊິເຂົ້າມາກໍດີ ງຽບປຶດ. ຜູ້ມີໜ້າທີ່ຖວາຍອາຫານກໍຖວາຍໄປ. ພະຢູ່ນີ້ບໍ່ໄດ້ເວົ້າກັນເດ້. ເຂົາຜິດກັນ ຮູ້ຈັກບໍ່ລະ? ເຂົາບໍ່ເວົ້າກັນເດ້ ງຽບຂອງໃຜຂອງມັນເດ້ນັ້ນນະ ຈັ່ງຊັ້ນ. ທີ່ເຮົາເຫັນມາ ຈັກແມ່ນຫຍັງ ເວົ້າເສງກັນຢູ່ວ່າຊັ້ນ. ໂອ້ຍ ນັ້ນແຫຼະ ເປັນຈັ່ງຊັ້ນແຫຼະ. ແຕ່ວ່າໃຫ້ມາເບິ່ງກ່ອນ ໃຫ້ມາຝຶກຫັດກ່ອນ ເບິ່ງເປັນຕົວຢ່າງກ່ອນ. ເພິ່ນຄືບໍ່ເວົ້າກັນນໍ ກໍຄິດເອົາແນ່ລະເວີຍເນາະ. ຈັ່ງຊັ້ນແລ້ວ ຄືເວົ້າແຕ່ເຈົ້າຂອງຕິ ຫຼາຍຄົນທີ່ເຂົ້າມາໃນນີ້ ບາງຄົນກໍໂທລະສັບເບັງໆ ປາງໆ ໄລ່ໜີກໍຍັງໜ້າຫຍາບໜ້າມຶນ ບໍ່ຮູ້ເລື່ອງຫຍັງເນາະ. ວ້າຍ ມັນຊິສຳຄັນແມ່ງປານນັ້ນ ບໍ່ໜີແມ່ກໍຍັງບໍ່ໜີເດ້ ເພາະວ່າມັນບໍ່ຮູ້ເລື່ອງ. ເພາະວ່າມັນອ່ານໜັງສືກໍບໍ່ອອກ ຂະໜາດຂຽນໄວ້ວ່າໃຫ້ປິດສຽງໂທລະສັບເນາະ ຈັ່ງຊັ້ນເດ້. ແຕ່ຕາມັນກໍບອດພ້ອມ ຫູມັນກໍໜວກນຳ ແມ່ນບໍ່ລະ? ພີ່ນ້ອງຕັດສິນມັນ ແນວບໍ່ດີໃຫ້ຕັດສິນໝົດນັ້ນແຫຼະ. ນັ້ນແຫຼະ ຈັ່ງມາວ່າຝຶກຫັດກ່ອນ. ມັນເໝືອນກັນແຫຼະ ກັບມາວັດກໍຄືຈະແວະຂ້າງທາງ ເໝືອນກັນເດ້ ກັບທີ່ເວົ້າມາທັງເບິດ. ເຂົ້າມາປຶບແວະຂ້າງທາງ ກໍໝາຍຄວາມວ່າເວົ້າພື້ນຜູ້ນັ້ນ ເວົ້າພື້ນຜູ້ນີ້ ແນມຜູ້ນັ້ນ ແນມຜູ້ນີ້ເດ້ ຍືດເບິ່ງນັ້ນ ຍືດເບິ່ງນີ້ເນາະ ໂພໂວເພເວ ນັ້ນລະເອີ້ນແວະຂ້າງທາງ. ຖ້າມາຕົງທາງ ມັນເບິ່ງລົມຫາຍໃຈໃຜມັນ ມັນເບິ່ງອຸນາໂລມໃຜມັນເດ້ ເບິ່ງເຈົ້າຂອງພີ້ເດ້ ຢູ່ນີ້. ໂທລະສັບເຂົ້າມານະ ຢ້ານແຕ່ບໍ່ໄດ້ເວົ້າ ຟ້າວປຶ້ງ ຢ້ານແຕ່ບໍ່ມີຄົນໂທມາ ພວກຈັ່ງຊັ້ນກໍເລີຍເນາະ. ນັ້ນແຫຼະ ຜູ້ໃດຊິເຂົ້າມາກໍສຶກສາສາກ່ອນເດີ. ທາງພວກກໍເຂົ້າມາ ມາດູດວງພຸ້ນນະ ດູຫາໂຄດພໍ່ໂຄດແມ່ມຶງບໍ? ໂອ້ຍ ບໍ່ມີສະໝອງປັນຍາອີ່ຫຍັງ ກໍບໍ່ຊິສຶກສາເບິ່ງຜູ້ເພິ່ນສອນແດ່ເນາະ. ເອົ້າ ເພິ່ນຄືເກັ່ງແທ້ ຄືບໍ່ມາຫາເຮົາວ່າຊັ້ນ. ເບິ່ຍ ມາດູດວງ ໃຄຕົວກູບໍ່ຖີບເອົາ. ໃຄຢູ່ມີຜູ້ມາບອກເຮົາກ່ອນ ເຂົາມາດູດວງຊັ້ນໄປ ກໍໄລ່ມັນໜີແລ້ວອັນນັ້ນນະ. ເຖິງແມ່ນມັນມາຊັງເຮົານີ້ແຫຼ້ວເນາະ ເຮົາບໍ່ຊັງໃຜເພິ່ນເດ້ ມີແຕ່ດ່າແມ່ງໂລດ. ມາດູດວງກໍມີ ມາຜູກແຂນກໍມີ ມາສະເດາະເຄາະກໍມີ. ມາຫາແມ່ມຶງບໍ? ມຶງກໍບໍ່ສະເດາະກັບພໍ່ກັບແມ່ມຶງພຸ້ນ. ຈັ່ງຊັ້ນແຫຼ້ວ ມາເອົານ້ຳມົນກໍມີ ນ້ຳສະກູກໍມີດອກ. ມາຫາຂອງຂັງກໍຊື້ເອົາ ຊຸ່ມ ແລ້ວສຶກສາກ່ອນແດ່ ກ່ອນຊິມາວ່າຈັ່ງຊີ້ ມັນເສຍເວລາ ເສຍເວລາອີ່ຫຼີເດ້ ບໍ່ທຳມະດາເດ້. ຈັ່ງຊັ້ນແຫຼ້ວ ເສຍຈິງໆເດ້ ຂີ້ຄ້ານເວົ້ານຳເນາະ. ເພິ່ນຄືບໍ່ເວົ້ານຳເຮົາພຸ້ນນະ. ໂອ້ຍ ພາສາໝາເວົ້ານຳແມ່ມຶງບໍ ບໍ່ຮູ້ເລື່ອງເນາະ. ຕັດສິນ ຕ້ອງຕັດສິນ ຈັ່ງເວົ້ານຳໄດ້. ສຶກສາກ່ອນແດ່ເດີ ໃຜຊິມາວ່າເພິ່ນເວົ້າເລື່ອງໃດ ເພິ່ນສະແດງເລື່ອງໃດ ເພິ່ນສອນເລື່ອງໃດ. ຈຸດໝາຍດຽວເດ້ ບໍ່ມາເກີດອີກເທົ່ານັ້ນໜຶ່ງເດ້. ບໍ່ແມ່ນວ່າຊິເອົາທີ່ດິນມາໃຫ້ຢຽບເດ້. ເອົາໄປມາ ກູເລີຍຊິເປັນຮອດນາຍໜ້າຄ້າທີ່ດິນ. ເອົາໂສນດມາໃຫ້ຢຽບ. ບາງຄົນກໍຢາກມີການເລ່ຫຼ່ຽມອີກເດ້ ປານວ່າເຮົາບໍ່ຮູ້ ຢາກຖວາຍອາຈານ ແລ້ວຊິໃຫ້ເພິ່ນມອບໃຫ້ຄືນ ໃນຄວາມໝາຍເພິ່ນ ກູເອົາເລີຍເດ້ ກູ ຢ່າມາໃຫ້ກູເລີຍ. ສູຢາກໄດ້ຄືນ ບາດແຕກຫົວສູອີກເດ້ເນາະ. ແລ້ວຄົນມັນດື້ດ້ານ ບໍ່ໄດ້ຫ່ວງ ບໍ່ຈັກແມ່ງຫຍັງດອກເນາະ. ຈັກທຳທ່າວ່າຖວາຍອາຈານເພື່ອສັກ ຮູ້ຢູ່ວ່າເຮົາຊິບໍ່ເອົາ ແຕ່ວ່າເຮົາຈະເອົາຄືນ ແລ້ວມັນຊິໄດ້ຂາຍ ຄວາມໝາຍເຂົາແນວນັ້ນເດ້. ເອີຍ ເອົາໂສນດມາໃຫ້ຢຽບ ຫຼືວ່າມາບອກໃຫ້ຂາຍໃຫ້ ຈັ່ງຊີ້ກໍມີ. ກູກໍງຶດຫຼາຍ ເອົາໄປເຂົ້າທະນາຄານພຸ້ນ ຖ້າຈະໄດ້ເລັວໆ. ຖ້າຈະຂາຍງ່າຍ ສູກໍຈະຂາຍແພງຕົວະ ຂາຍ 100 ດຽວກໍໄດ້ຕົວະ ຂາຍໄລ່ລະ 100 ສູກໍໄດ້ຂາຍຕົວະ. ມາໃຫ້ກູໄປຢຽບເຮັດຫຍັງ? ເຮົາບໍ່ຢຽບກໍຍົກຕີນເຮົາຢຽບເດ້. ໂອ້ຍ ຢຽບໄຖໜີ ບໍ່ແມ່ນໄປຢຽບ ໄປໄດ້ຂາຍລາຄາເທົ່ານັ້ນເທົ່ານີ້ດອກ. ຢ່າມາເດີ ແນວຈັ່ງຊັ້ນ. ເຮີ້ຍ ຍັງກູບໍ່ເອົາຫຍັງແລ້ວ ຍັງວ່າຢູ່. ຈັ່ງຊັ້ນຕົວະ. ນັ້ນແຫຼະ ບອກໄວ້ ສຶກສາແດ່ ກ່ອນຊິມານັ້ນນະ. ພາກັນມາ ມັນຖວາຍນັ້ນນີ້ແລ້ວ ອາຈານ ບໍ່ມີນ້ຳຢາດບໍ? ຍັງມາຖາມເຮົາຢູ່ແມ. ໃຄຕ້ອງບໍ່ຟາດຂອງສູຄືນໃສ່ຫົວສູນັ້ນ. ຍັງຊິຢາດນ້ຳແດ່ ຍັງຊິຜູກແຂນແດ່ ບາງພວກຢາກໄດ້ນ້ຳມົນກໍມີ. ໂອ້ຍເນາະ ຢູ່ສະກູເດ້ ມົນໂອກໂລກປານໃດກໍໄດ້ຕົວະ. ຂອງຂັງກໍພາກັນໄປຊື້ເອົາ ຊຸ່ມ. ພວກເຂົາຕົວະຂາຍຂອງຢູ່ນຳມັນ ກໍຢ່າໄປເຊື່ອເຂົາ. ຖ້າມັນອະທິຖານຂໍໄດ້ ມັນລວຍບໍ່ເລີກ ມັນລຸ້ນເສດຖີອີ່ຫຼີ ມັນຊິຂາຍໃຫ້ສູບໍ? ໂງ່ຫຼາຍເນາະ. ຄືພວກເຊື່ອໄສຍະສາດມົນດຳຈັ່ງຊີ້ ໂອ້ຍ ພວກສະໝອງໝາ ປັນຍາຟາຍ ມັນຊິມີມາແມ່ງໃດ? ເພິ່ນເຂົາຊິສ້າງຈະຫຼວດ ສ້າງລະເບີດນິວເຄລຍບໍ? ຄືຍັງເຫັນອີ່ຫຍັງໃນຂ່າວ ອີ່ຫຍັງຂະເໝນໃສ່ໄສຍະສາດ ທ່ານບຸນສິນ ແມ່ທັບພາກ 2 ວ່າຊັ້ນ ມີແຕ່ລາວຊິກອງດາກໃສ່ນີ້ແຫຼະ ຕົດໃສ່ໂລດເດີ. ປານວ່າເຂົາຊິເຊື່ອໄດ້ຈັ່ງຊັ້ນ. ເອີຍ ເຂົາມີພູມຄຸ້ມກັນຂອງເຂົາໄປແຮງ ເຂົາເປັນຄົນດີ ເຂົາເປັນຄົນມີສິນມີທຳ. ອັນນັ້ນລະປ້ອງກັນເຂົາເອງ ແມ່ນອີ່ຫຍັງຊິມາປ້ອງກັນໄດ້? ເຮົາກໍຍັງບອກຢູ່ ໃສ່ກູແດ່ເຖີນ ໃສ່ກູແດ່ເຖີນຢູ່. ພຸ້ນໄປຫາພວກອັນຫຍັງ ອູລູອີລີຫຍັງມາທາງໃດກໍເອົາມາ ກໍຍັງວ່າມັນບໍ່ມີ ມັນບໍ່ແມ່ນ. ວ່າຜູ້ນັ້ນຖືກໃສ່ ຜູ້ນີ້ຖືກໃສ່ ໃຫ້ເຮົາມາແກ້ຊັ້ນ. ໂອ້ຍ ແຕ່ກູຊິເອົາໄຟຈູດເອົານັ້ນແຫຼ້ວ. ມັນບໍ່ມີແນວຈັ່ງຊັ້ນ ນັ້ນແຫຼະ ເພາະວ່າມັນບໍ່ໄດ້ຟັງທຳ ບໍ່ຟັງຄວາມຈິງ ສຳລັບຜູ້ເພິ່ນສະແດງ. ເຮົາບໍ່ເຊື່ອຈັກເມັດເດ້ ແນວຈັ່ງຊັ້ນ. ບໍ່ເຫັນວ່າຜູ້ໃດຊິໃສ່ໄດ້ຈັກເທື່ອ. ເຂົາພາກັນມາເວົ້າ ໂອ້ຍ ທຳອະໄລໄມ່ໄດ້ ກໍມັນບໍ່ແມ່ນ ສູໄປເຊື່ອເອົາເອງເນາະ. ຈັ່ງຊັ້ນແຫຼ້ວ ຖ້າຢາງສະຕິກຍິງມັນກໍໄດ້ຢູ່ນັ້ນແຫຼ້ວເນາະ. ແລະ ນີ້ເວົ້າຫຼາຍໆຢ່າງໃຫ້ທຸກຄົນເອົາໄປຄິດ. ກໍພວກຊິມາຈັ່ງຊີ້ ໃຫ້ມາເອົາວິຊາຄວາມຮູ້ທາງຮັກສາຕົວເອງຕ່າງຫາກ. ໃຫ້ຮູ້ຈັກບຸນ ໃຫ້ຮູ້ຈັກບາບ ໃຫ້ຮູ້ຈັກສະຕິ ໃຫ້ຮູ້ຈັກມັກມີອົງແປດ. ຄືມີຄົນຖາມຢູ່ດອກວ່າຢາກໃຫ້ອະທິບາຍເລື່ອງມັກມີອົງແປດ ບໍ່ເຂົ້າໃຈວ່າຊັ້ນ. ຟັງດູໆເອົາ. ເອົາ ສະມາທານ.